སྐྱབས་གསུམ་ཀུན་འདུས་བླ་མ་རྡོ་རྗེ་འཆང་། གང་ལ་གང་འདུལ་བཤེས་གཉེན་ཚུལ་བཟུང་ནས། མཆོག་དང་ཐུན་མོང་དངོས་གྲུབ་མཆོག་སྩོལ་བའི། དྲིན་ཅན་བླ་མ་རྣམས་ལ་ཕྱག་འཚལ་ལོ། བརྩེ་ལྡན་ཁྱེད་ཀྱིས་མཁྱེན་རབ་འོད་ཟེར་གྱིས། བདག་བློའི་གཏི་མུག་མུན་པ་རབ་བསལ་ནས། བཀའ་དང་བསྟན་བཅོས་གཞུང་ལུགས་རྟོགས་པ་ཡིས། བློ་གྲོས་སྤོབས་པའི་སྣང་བ་སྩལ་དུ་གསོལ། ཨེ་ནེ་སོང་པ་སང་ན་ད་ང་དང་དེ་རིང་དེ་ནེ་བཤེས་པའི་སྤྲིངས་ཡིག་གི་སློབ་ཚན་པོ་ཡང་འགོ་འཛུགས་ཞུ་ཡིན། སོང་པ་སང་ན་ད་དེ་རིང་ང་དང་སློབ་ཚན་པོ་དེ་ནེ་ག་ཤོ་ལོ་ཀ་དེ་ནེ་123པ་ནོག། ད་དེ་རིང་ཤོ་ལོ་ཀ་བོ་ཤོ་ལོ་ཀ་བོ་ཐ་མ་ཡིན་ནོག། སོང་པ་སང་ན་ད་མདང་ནང་ཞུ་མཁན་ནང་ཙོགས་ལ་དེ་ནེ་ག་དེ་རིང་ང་དང་དེ་ནེ་ཤོ་ལོ་ཀ་དེ་ནེ་123པོ་ཞུ་ན། ཉོན་མོངས་ཉམ་ཐག་སེམས་ཅན་ཚོགས་ཀྱི་འཇིགས་སྐྱེད་དང་། འཆི་བ་ཞི་མཛད་རྒྱལ་བའི་དབང་པོ་ཉིད་བརྙེས་ནས། འཇིག་རྟེན་ལ་དྭགས་མིང་ཙམ་ཞི་ལ་མི་སྙེག་པ། མི་འབྲལ་ནོངས་པ་མི་མངའ་གོ་འཕང་བརྙེས་པར་མཛོད། གསུངས་ཏེ་འདུག་ཨ་ལེ། སོང་པ་སང་ན་ད་མདང་ཞུ་མཁན་ནང་ཙོགས་ལ་ཤོ་ལོ་ཀ་122པ་ནང་13པ་ད་གཉིས་ཀ་མཉམ་པོ་སྦྲགས་ཏེ་ཞུ་དགོས་ཤེས་པོ། ཨེ་ནེ་ཁོ་རང་སྡེ་ཚན་གཅིག་སོང་པ་སང་ན་འོ་དེ་ནོག། ཡིན་ན་ཡང་ད་ང་དང་ཡང་ཕྱོགས་རེ་ལ་རེ་ལ་ཞུས་བཏང་ན་ཨེ་ནེ་ཡང་མང་པོ་ཆའོ་བསམ་སྟེ་མདང་22པ་ཞུས་ཏེ་ད་དེ་རིང་23པ་ཞུ་ཅེན། སོང་པ་སང་ན་ད་དེ་ནེ་ཤོ་ལོ་ཀ་123པའི་ནང་ཉོན་མོངས་ཉམ་ཐག་སེམས་ཅན་ཚོགས་ཀྱི་ཧ་ལེ་འཇིགས་སྐྱེད་དང་འཆི་བ་ཞི་མཛད་ཟེར་ཏེ་འདུག་ཨ་ལེ། ད་དཔེར་ན་མདང་སྔན་ལ་དེ་ནེ་ང་དང་ད་ག་ཁེ་ཏེ་ན་ཨེ་ནེ་ཐར་པ་དང་ཐམས་ཅད་མཁྱེན་པའི་གོ་འཕང་དེ་ན་ཡང་དེ་ནེ་ཐམས་ཅད་མཁྱེན་པའི་གོ་འཕང་དེ་ནེ་སངས་རྒྱས་སི་གོ་འཕང་ཨེ་ནེ་ག་ད་ང་དང་ཟེར་ནེ་ག་ཨེ་ནེ་ང་དང་སེམས་ཅན་གྱི་གནས་སྐབས་ན་ཨེ་ནེ་ལམ་རྒྱུད་ལ་སྐྱེས་ཏེ་ལམ་ཨེ་ནེ་རང་རྒྱུད་ལ་སྐྱེས་ཏེ་ཨེ་ནེ་སྒོམ་ཉམས་སུ་བླངས་པ་ལ་བརྟེན་ནས། ཡང་ན་ནི་ཆོས་ཚུལ་བཞིན་དུ་ཉམས་སུ་བླངས་པ་ལ་བརྟེན་ནས་མཐར་ཐུག་གི་འབྲས་བུ་ཨེ་ནེ་སངས་རྒྱས་སི་གོ་འཕང་ཐོབ་པར་ནོག་ཟེར་ཏེ་དེ་ནེ་ཐོབ་པར་མཛོད་ཟེར་ཏེ། ཨེ་ནེ་ད་མདོར་བསྡུ་ན་ཨེ་ནེ་རྒྱལ་པོ་བདེ་སྤྱོད་བཟང་པོར་གཙོས་པའི་ང་དང་ཚང་མ་ལ་ཨེ་ནེ་ག་བདེན་པའི་ད་ང་དང་ཚང་མས་དེ་ནེ་དྲིན་ཅན་རྩ་བའི་བླ་མ། ཨེ་ནེ་བདེན་པ་སྐྱེ་བ་ནས་སྐྱེ་བ་དེ་ནེ་བཀའ་དྲིན་ལྷག་པར་དུ་ཆེ་བའི་ཨེ་ནེ་ད་དཔལ་མགོན་འཕགས་པ་ཀླུ་སྒྲུབ་ཀྱིས་དེ་ནེ་ང་དང་བསླབ་བྱ་ཨེ་ནེ་ཟབ་མོ་ཧ་ལེ་ད་ཤོ་ལོ་ཀ་དེ་ནེ་ག་བཤེས་སྤྲིང་གཅིག་པའི་ནང་ཤོ་ལོ་ཀ་123 ཨེ་ནེ་ཨི་ཙམ་ཐུགས་ཁུར་བསྣམས་ཏེ་དེ་ནེ་སློབ་སྟོན་མཛད་དེ་ཅིག་དང་སྐྱོད་དེ་ནོག། སོང་པ་སང་ན་ད་འདི་ཀ་ན་ཨེ་ནེ་ང་དང་ཚང་མ་ལ་ད་དེ་ནེ་ག་དག་ས་ཤོ་ལོ་ཀ་འདི་ནང་ང་ཅི་སོང་ས་སངས་རྒྱས་སི་གོ་འཕང་ཐོབ་པར་མཛོད་ཟེར་ཏེ་སུ་ག་ལ་རྒྱལ་བའི་དབང་པོ་ཉིད་བརྙེས་ནས་ཟེར་ཏེ་འདུག་ག་ལེ། འོ་སོང་པ་སང་ན་ད་རྒྱལ་བའི་དབང་པོ་ཉིད་བརྙེས་ནས་ཟེར་ན་རྒྱལ་བ་ཟེར་ན་དེ་ཡང་ན་ང་དང་སྔན་ལ་ཞུས་ཏེ་ཡོངས་ཏེ་ཨེ་ནེ་སངས་རྒྱས་ལ་རྒྱལ་བ་ཞུ་བ་ནོག། ཨེ་ནེ་སངས་རྒྱས་ལ་རྒྱལ་བ་ཞུ་དགོས་ཤེས་སི་དོན་དག་པོ་ཨེ་ནེ་སངས་རྒྱས་ཁེ་ཏེ་ན་བདེན་པའི་ཨེ་ནེ་ང་དང་དེ་ཡུལ་གཅིག་ནང་གཅིག་གི་དམག་འཐབ་ལ་རྒྱལ་བ་ཙོགས་ཤིག་རྒྱལ་བ་ཞིག་མ་ནོག། ཨེ་ནེ་ང་དང་ཤང་སྤར་རྩེ་མཁན་ཀུན་གཅིག་ནང་གཅིག་གི་ཁོ་རང་ཤང་སྤར་ལ་རྒྱལ་བ་ཙོགས་མ་ནོག། ཨེ་ནེ་སངས་རྒྱས་པོ་ཨེ་ནེ་སངས་རྒྱས་ཐམས་ཅད་ཨེ་ནེ་རྒྱལ་བ་ཞུ་དགོས་ཤེས་པོ་ཁེ་ཏེ་ན་ཉོན་མོངས་པའི་བདུད་འཆི་བདག་གི་བདུད་ལྷའི་བུའི་བདུད་ཕུང་པོའི་བདུད་བདུད་བཞི་ལ་རྒྱལ་བས་ན་རྒྱལ་བ་ཟེར་ཏེ། ཨེ་ནེ་ག་ཁེ་ཏེ་ན་ང་དང་ཟབ་ཡངས་མའི་ནང་བདུད་བཞིའི་ཡུལ་ལ་རྒྱལ་བའི་མི་ཕམ་མགོན་གསུངས་ཏེ་འདུག་ག་ལེ། ཨེ་ནེ་ག་རྒྱལ་བ་བྱམས་པ་མགོན་པོ་ལ་ཨེ་ནེ་བསྟོད་པ་མཛད་ཙ་ན། ཨེ་ནེ་དེ་ན་ཙོགས་ལ་ཨེ་ནེ་ཉོན་མོངས་པ་དང་ཤེས་བྱའི་སྒྲིབ་པ་ལ་རྒྱལ་བས་ན་རྒྱལ་བ། ཨེ་ནེ་ལས་ངན་པ་དང་བག་ཆགས་ངན་པ་ཐམས་ཅད་ལ་རྒྱལ་བས་ན་རྒྱལ་བ་ཟེར་པ་སང་ན་ད་ནམ་ཞིག་ན་ང་དང་སངས་རྒྱས་སན་པོ་ཅིག་ཨེ་ནེ་མཚན་ལ་ཅི་ཞུ་ཐོབ་ཐང་པོ་ཅི་ཡོང་ཀྱག་ཟེར་ན་རྒྱལ་བ་ཟེར་ཏེ། རྒྱལ་བའི་དབང་པོ་ཉིད་བརྙེས་ནས་ཟེར་ན་ད་མདང་ན་ང་དང་གསུང་ཡིན་ཅིག་དང་ཡོངས་ཏེ་ནོག་ཧ་ལེ། དེ་ནེ་ག་ཤེས་རབ་ཚུལ་ཁྲིམས་འོ་ད་དེ་ན་ཙོགས་ལ་གཏོང་བ་ད་དེ་ན་ཙོགས་ལ་གྲགས་པ་འོ་དེ་ཚང་མ་ད་མདོར་བསྡུ་ན་ཧ་ལེ་ང་དང་ཕར་ཕྱིན་དྲུག་གི་ཉམས་ལེན་ལ་སོགས་པ་ཨེ་ནེ་ག་ད་ང་དང་དེ་ནེ་བསྡུ་བའི་དངོས་པོ་བཞི་ལ་སོགས་པ། འོ་ད་དེ་ན་ཙོགས་ལ་མི་དགེ་བཅུ་སྤོང་གི་ཚུལ་ཁྲིམས་ལ་སོགས་པ་ལམ་དེ་དག་ཉམས་སུ་བླངས་པ་ལ་བརྟེན་ནས་མཐའ་མའི་གྲུབ་འབྲས་མཐར་ཐུག་གི་དེ་ནེ་ང་དང་གོ་འཕང་པོ་ཨེ་ནེ་ཅི་ནོག་ཟེར་ན་འོ་ད་སངས་རྒྱས་ཀྱི་གོ་འཕང་ཨེ་ནེ་རྒྱལ་བའི་དབང་པོ་ཨེ་ནེ་ཉིད་བརྙེས་ནས། འོ་ད་དེ་བརྙེས་ཅེས་ལ་ཅི་དགོས་ས་ནོག་ཟེར་ན་ཨེ་ནེ་མདང་ང་དང་ཨ་ཀ་ནེ་ཞུ་མཁན་ཙོགས་ལ་ཨེ་ནེ་ག་ཁེ་ཏེ་ན་ཧ་ལེ་དེ་ནེ་ག་ཤེས་རབ། ཧ་ལེ་ཨེ་ནེ་ག་ཚུལ་ཁྲིམས་ཨེ་ནེ་གཏོང་བ་ཨེ་ནེ་འོ་དེ་ཚང་མ་ཧ་ལེ་མདོར་བསྡུ་ན་ཨེ་ནེ་དོན་དང་ལྡན་པའི་གྲགས་པ་ཆེ་བ་ཨེ་ནེ་ལུས་ངག་ཡིད་གསུམ་གྱི་བྱ་བ་ནང་སྤྱོད་པ་དྲི་མ་མེད་པ་ཟེར་མཁན་པོ་ཅིག་འོ་དེ་ཚང་མ་ཉམས་སུ་ལེན་པ་ལ་བརྟེན་ནས་འོ་རྒྱལ་བའི་དབང་པོ་ཉིད་བརྙེས་པར་མཛོད། རྒྱལ་བའི་དབང་པོ་སངས་རྒྱས་སི་གོ་འཕང་ཐོབ་པར་ཅོ་དགོས་ཏེ་ནོག། ཐོབ་ཅེས་མཛད་དགོས་ཏེ་ནོག་ཟེར་ཏེ། འོ་ན་རྒྱལ་བའི་དབང་པོ་ཉིད་བརྙེས་ན་ཅི་ཡོང་ཡོད་ཀྱག་ཟེར་ན་ཧ་ལེ་རྒྱལ་བའི་དབང་པོ་ཉིད་བརྙེས་ན་ཅི་ཡོང་ཡོད་ཀྱག་ཟེར་མཁན་པོ་ཅིག། རྒྱལ་བའི་དབང་པོ་ཉིད་རྙེད་ནས། འཇིག་རྟེན་ལས་འདས་ཟེར་ཏེ་འདུག་པ་ལེ། འོ་རྒྱལ་བའི་དབང་པོ་ཉིད་རྙེད་ན་ཨེ་ནི་ང་ཏང་དག་ས་ང་ཏང་འཇིག་རྟེན་པ་ཡིན་པ་སང་ན་ད་འཇིག་རྟེན་ལས་འདས་ཟེར་ནོག་ཟེར་ཏེ་ནོག། དག་ས་ང་ཏང་སེམས་ཅན་ཡིན་པ་སང་ན་སེམས་ཅན་གྱི་ས་ལས་འདས་ཏེ་ཨེ་ནི་སངས་རྒྱས་སི་གོ་འཕང་ཐོབ་པ་ནོག་ཟེར་ཏེ་ནོག། སོང་པ་སང་ན་འཇིག་རྟེན་ལས་འདས། དཔེར་ན་དག་ས་ང་ཏང་ཨེ་ནི་ཉོན་མོངས་པའམ་ཡང་མེད་ན་ཤེས་བྱའི་སྒྲིབ་པ་སེམས་ཅན་གྱི་གནས་སྐབས་ལ་ཡོད་ན་ཉོན་མོངས་པ་དང་ཤེས་བྱའི་སྒྲིབ་པ་ཨེ་ནི་གང་རུང་ཅིག་མ་ལ་རྒྱུད་ལ་ལྡན་ཏེ་ཡོང་ཡོད་པ་སང་ན་ད་སངས་རྒྱས་སི་གོ་འཕང་ཐོབ་པ་པོ་ཅིག་ཉོན་མོངས་པ་དེ་བག་ཆགས་དང་བཅས་པ་སྒྲིབ་པ་ཐམས་ཅད་ཟད་དེ་ཡོད་པ་སང་ན་འོ་འཇིག་རྟེན་ལས་འདས་པ། ཡང་ན་ནི་ཟག་པ་ཐམས་ཅད་དང་བྲལ་བ་ཡིན་པ་སང་ན་འཇིག་རྟེན་ལས་འདས་པ། འོ་དེ་ཞུ་ནོག། སོང་པ་སང་ན་སངས་རྒྱས་སི་གོ་འཕང་ཐོབ་ན་འོ་ད་འཇིག་རྟེན་ལས་ཨེ་ནི་འདས་ཏེ་ནོག་ཟེར་ནོག། འཇིག་རྟེན་ལས་འདས་པ་ཟེར་པོ་ཅིག་ཟག་བཅས་ཀྱི་འོ་ད་ཉོན་མོངས་པ་ལ་སོགས་པའི་ཟག་བཅས་ཀྱི་སྐྱོན་དང་ཉེས་པ་ཐམས་ཅད་ལས་འདས་ཏེ་ཐམས་ཅད་དང་བྲལ་ཏེ་ཟེར་ནོག། སྐྱོད་ད་ལེ། འོ་ད་སངས་རྒྱས་སི་གོ་འཕང་ཐོབ་ན་འོ་དེ་ཡོང་ཡོད་ཀྱག། ཨེ་ནི་མིང་ཙམ་ཟེར་མཁན་པོ་ཅིག་སངས་རྒྱས་སི་གོ་འཕང་ཐོབ་མཁན་པོ་ཅིག་ཧ་ལེ་དེ་ནི་ག་ཁེ་ཏེ་ན་ཨེ་ནི་ག་འགོག་བདེན་ཐོབ་པ་ནོག། ཧ་ལེ་འོ་དེ་ནི་ངོ་བོ་ཉིད་སྐུ་ཐོབ་པ་ནོག། ཨིན་ན་ཟུག་ངོ་བོ་ཉིད་སྐུ་ལ་རང་བཞིན་རྣམ་དག་གི་ཆར་གྱུར་པའི་ངོ་བོ་ཉིད་སྐུ་དང་གློ་བུར་རྣམ་དག་གི་ཆར་གྱུར་པའི་ངོ་བོ་ཉིད་སྐུ་ཟེར་ཏེ་གཉིས་ཡོང་ང་ནོག། སོང་པ་སང་ན་མདོར་བསྡུ་ན་མིང་ཙམ་ཟེར་མཁན་པོ་ཅིག་ཨེ་ནི་རང་ཨིན་ན་ཟུག་གི་ཆོས་ཐམས་ཅད་བདེན་པར་གྲུབ་པ་མེད་ཀྱག། བདེན་པར་གྲུབ་སྟེ་མེད་པ་སང་ན་འོ་དེ་ནི་བདེན་པར་གྲུབ་པ་རྡུལ་ཙམ་ཡང་མེད། བདེན་པར་གྲུབ་པ་ཨེ་ནི་རྩ་བ་ནས་མེད་ཟེར་མཁན་པོ་ཅིག་ཆོས་ཐམས་ཅད་ཨེ་ནི་མིང་རྐྱང་བཏགས་ཡོད་ཙམ་ཨིན་ཟེར་མཁན་པོ་ཅིག། འོ་ད་དེ་ནི་སངས་རྒྱས་སི་གོ་འཕང་ཐོབ་མཁན་པོ་ཅིག་ཨེ་ནི་འགོག་པ་མངོན་དུ་མཛད། ཆོས་ཨེ་ནི་ག་ཁེ་ཏེ་ན་དེ་ནི་ག་རང་བཞིན་རྣམ་དག་གི་ཆར་གྱུར་པའི་ངོ་བོ་ཉིད་སྐུ་དང་གློ་བུར་རྣམ་དག་གི་ཆར་གྱུར་པའི་ངོ་བོ་ཉིད་སྐུ་ཨེ་ནི་མངོན་དུ་མཛད་དེ་ཡོད་པ་སང་ན་འོ་མིང་ཙམ། ཧ་ལེ་དེ་ནས་ཞི་བ་ཟེར་མཁན་པོ་ཅིག་འོ་ད་སངས་རྒྱས་སི་གོ་འཕང་ཐོབ་མཁན་པོ་ཅིག་ཨེ་ནི་ཞི་བ། ག་ཟུག་གི་ཟེར་མཁན་པོ་ཅིག་འོ་ད་སྡུག་བསྔལ་ཨེ་ནི་རྩ་བ་ནས་སྤངས་ཏེ་སྡུག་བསྔལ་དང་ཉེས་པའི་ཚོགས་ཐམས་ཅད་ཞི་བ་ཡིན་པ་སང་ན་ཨེ་ནི་ཞི་བ་ཟེར་ཏེ། མི་བསྙེངས་པ་ཟེར་མཁན་པོ་ཅིག་འོ་ན་འཇིགས་སྐྲག་མེད་པ། ཧ་ལེ་མདོར་བསྡུ་ན་ང་ཏང་སངས་རྒྱས་སི་གོ་འཕང་ཐོབ་མཁན་པོ་ཅིག་མི་འཇིགས་པ་བཞི། རང་དོན་སྤངས་པ་ཕུན་ཚོགས་དམ་བཅའ་བ་ལ་མི་འཇིགས་པ། འོ་དེ་ན་ཙོགས་ལ་འོ་ད་དེ་ནི་སྤངས་པ་དང་རྟོགས་པ་ཨེ་ནི་ག་ཁེ་ཏེ་ན་རྟོགས་པ་རྙེད་པ་ལ་མི་འཇིགས་པ། སྤངས་པ་དེ་ནི་སྤངས་པ་ལ་མི་འཇིགས་པ། མདོར་བསྡུ་ན་ཨེ་ནི་སྐྱོན་ཐམས་ཅད་ཟད། ཨེ་ནི་ཡོན་ཏན་ཐམས་ཅད་ལྡན་པ་ལ་འོ་དེ་འདྲའི་དེ་ཟུག་གི་དམ་བཅའ་བ་ལ་མི་འཇིགས་པའམ་མདོར་བསྡུ་ན་གཞན་གྱི་ཨེ་ནི་འཇིགས་པ་ཐམས་ཅད་ལ་བྲལ། འོ་དེ་ནི་ཉོན་མོངས་པ་དང་ཤེས་བྱའི་སྒྲིབ་པའི་འཇིགས་པ་ཐམས་ཅད་ལ་བྲལ་བ་ཡིན་པ་སང་ན་སངས་རྒྱས་སི་གོ་འཕང་ཐོབ་མཁན་པོ་ཅིག་མི་བསྙེངས་པ་འོ་ཟུག་ཞིག་འགྱུར་ར་ནོག་གསུངས་ཏེ་ནོག། ཨེ་ནི་མི་འདྲེས་པ་ཟེར་མཁན་པོ་ཅིག་ཨེ་ནི་སྐྱེ་བ་དང་རྒ་བ་དང་ན་བ་དང་འཆི་བ་སོགས་སྤངས་པ་སང་ན་ཨེ་ནི་ང་ཏང་དག་ས་འདྲེས་པོ་ཆ་ཆ་ཡོད་ཀྱག། སེམས་ཅན་གྱི་གནས་སྐབས་སུ་འོ་སངས་རྒྱས་སི་གོ་འཕང་ཐོབ་ན་མི་འདྲེས་པ་ཟེར་མཁན་པོ་ཅིག་འོ་རྒ་བ་ལ་སོགས་པའི་སྐྱོན་གྱིས་ཨེ་ནི་ང་ཏང་འདྲེས་ས་མེད་ཀྱག། རྒ་ས་མེད་ཀྱག། ནོངས་པ་མི་མངའ་བ་ཟེར་ན་སྐྱོན་དང་ནོར་བ་ཐམས་ཅད་སྤངས་པ་ཡིན་པ་སང་ན་ནོངས་དང་འོ་ཟུག་གི་ད་སྐྱོན་དང་ཨེ་ནི་ཉེས་པའི་ཚོགས་ལ་ཨེ་ནི་ནོངས་དགོས་ཤེས་དང་ཨེ་ནི་དེ་དག་ལ་ང་ཏང་སྐྱོན་དང་ནོངས་ཨེ་ནི་ནོར་འཁྲུལ་ལ་ཨེ་ནི་ང་ཏང་སེམས་ནོངས་དགོས་ཤེས་ཅང་ཡོང་བ་མེད་པ་སང་ན་ནོངས་པ་མི་མངའ་བ། གོ་འཕང་རྙེད་པར་མཛོད་ཟེར་ན་འོ་ཟུག་གི་ཁྱད་ཆོས་འོ་དེ་ཚང་མ་དང་ལྡན་པའི་སངས་རྒྱས་ཀྱི་གོ་འཕང་ཐོབ་པར་མཛོད། ཨེ་ནི་ཐོབ་པ་ལ་བརྩོན། ཐོབ་པར་མཛད་དགོས་ཏེ་ནོག། འོ་ད་འདི་ཟུག་གི་སངས་རྒྱས་སི་གོ་འཕང་ཐོབ་ན་འོ་ན་ཅི་ཡོད་ཀྱག་ཟེར་མཁན་པོ་ཅིག་ནི་ད་ཅི་ཤོ་ལོ་ཀ་གུ་རུ་དག་ས་འདི་23པའི་སྒོ་ན། ཉོན་མོངས་ཉམ་ཐག་སེམས་ཅན་ཚོགས་ཀྱི། འཇིགས་དང་སྐྱེ་བ་དང་འཆི་བ་ཞི་བར་མཛད། འོ་དེ་ནས་ག་ཉོན་མོངས་པ་དང་དེ་ནས་ཉོན་མོངས་པའི་བག་ཆགས་ཀྱི་དབང་གིས་སེམས་ཅན་མང་པོ་ཞིག་འཁོར་བའི་སྡུག་བསྔལ་ལ་ཨེ་ནི་མ་ཐར་ར་འཁོར་བའི་སྡུག་བསྔལ་མྱོང་བཞིན་ཡོད་པ་སང་ན་འོ་དེ་སེམས་ཅན་ཚང་མས་ཨེ་ནི་ཉོན་མོངས་པ་སེལ་བར་མ་མཛད། ཉོན་མོངས་པ་དེ་ཡི་འབྲས་བུ་ཨེ་ནི་སྐྱེ་བའི་འཇིགས་པ། རྒ་བའི་འཇིགས་པ། ན་བའི་འཇིགས་པ། འཆི་བའི་འཇིགས་པ་ལ་སོགས་པ་འོ་འཇིགས་པའི་ཚོགས་ཐམས་ཅད་བྲལ་ཏེ་རང་ཉིད་ཨེ་ནི་ག་རྒྱལ་བའི་དབང་པོའི་གོ་འཕང་ཐོབ་པར་མ་ཟད་གཞན་འགྲོ་བ་སེམས་ཅན་མང་པོ་ཞིག་གང་འོ་རྒྱལ་བའི་དབང་པོའི་གོ་འཕང་ལ་ཨེ་ནི་བཀོད་པར་མཛད་ཉན་ན་ནོག་གསུངས་ཏེ། དེར་མ་ཟད་ཨེ་ནི་རང་ཉིད་སངས་རྒྱས་སི་གོ་འཕང་ཐོབ་སྟེ་སྟིང་ན་འོ་ད་སེམས་ཅན་གང་བོ་ཞིག་ག་རང་རང་གི་ཁམས་དང་བསམ་པ་དང་མོས་པ་དང་མཐུན་པའི་ཨེ་ནི་ཆོས་གསུང་ཉན་ཡོད་པ་སང་ན་འོ་དེ་ནི་དེ་དག་ཏུ་རང་རང་གི་སྐྱེ་བ་མཛད་དེ་དཔེར་ན་ མིའི་སྤྱི་ཚོགས་སི་ནང་སངས་རྒྱས་གུན་ང་ཏང་མི་ནང་མི་ཙོགས་བཅོས་ཏེ་མིའི་རྣམ་པ་བསྟན་ཏེ་འགྲོ་བ་སེམས་ཅན་གྱི་དོན་མཛད་དེ་འགྲོ་བ་སེམས་ཅན་རྣམས་འདོད་ཆགས་ཞེ་སྡང་གཏི་མུག་གི་དབང་དུ་ཆ་མ་བཅུག་པ་ཐར་པ་དང་ཐམས་ཅད་མཁྱེན་པའི་ལམ་གྱི་གོ་ན་ལམ་སྟོན་ན་མཛད་དེ་ཐར་པ་དང་ཐམས་ཅད་མཁྱེན་པའི་ལམ་ལ་ཁྲིད་ད་མཛད་དེ་ཀྱག། ག་འགྲོ་བ་སེམས་ཅན་མང་པོ་ཞིག་ག་དུད་འགྲོའི་སྤྱི་ཚོགས་ནང་ལ་ཡང་ཨི་ཟུག་གི་གདུལ་བྱ་རེ་ཡོད་ན་དེ་གདུལ་བྱ་གུན་ལ་ཡང་དུད་འགྲོ་ཁོ་རང་གི་རྣམ་འགྱུར་བསྟན་ཏེ་དུད་འགྲོ་ཁོ་རང་གི་སྐྱེ་བ་ལེན་པར་མཛད་དེ་ཡང་དུད་འགྲོ་གུན་ལ་རང་རང་གི་གནས་སྐབས་ཀྱི་ཡང་དེ་ག་ཁེ་ཏེ་ན་སྡུག་བསྔལ་གུན་སེལ་ཅེས་སི་ཐབས་མཛད་དེ་ཀྱག། ཐབས་ལ་བརྩོན་ནས་མཛད། ག་དེ་འོ་ཞིག་ག་མི་མང་པོ་ཞིག་རྫམ་པ་དང་ཆུ་ཅི་དང་འཇིགས་པ་ཡོད་ན་དེ་ཀ་རྫམ་པ་སྤྲུལ་ལ་མཛད་ཅེས། དེ་ནི་ཆུའི་འཇིགས་པ་ཡོད་ན་ཆུའི་ནང་ང་ཏང་གྲུ་གཟིངས་ཡང་མེད་ན་ང་ཏང་ཀིས་ཏིས་ཐོག་སྤྲུལ་ལ་མཛད་དེ་དེ་སེམས་ཅན་རྣམས་ཆུའི་འཇིགས་པ་ལ་སྐྱབས་ཅེས་སི་ག་ཁེ་ཏེ་ན་ཕྱག་ལས་ཡང་མེད་ན་མཛད་པ་སྐྱང་ང་མཛད་དེ་ཀྱག། སོང་པ་སང་ན་སངས་རྒྱས་སི་གོ་འཕང་ཐོབ་ཅན་པོ་ཅིག་ད་སེ་ག་རང་ཉིད་ལ་ནུས་པ་དབང་ཆ་ཡང་མེད་ན་ནི་ཅི་ཞོག་ད་ང་ཏང་རྫུ་འཕྲུལ་ལ་སོགས་པ་ཡོངས་སུ་རྫོགས་པ་ཐོབ་པ་སང་ན་སེམས་ཅན་གྱི་ཁམས་དང་བསམ་པ་དང་མོས་པ་དང་མཐུན་པའི་ཆོས་བསྟན་ན་ཉན་ནས་མཛད་ཀྱག། ལམ་ལ་ཁྲིད་ད་མཛད་ད་ཉན་ནས་ཀྱག། ད་ཅི་ལ་ཅི་འདོད་ང་ཏང་གསུང་ཆ་མེད་ན་གང་ལ་གང་འདུལ་དེ་ལ་དེ་སྟོན་པའི་བརྩོན་པ་སྤྱན་རས་གཟིགས་ལ་ཕྱག་འཚལ་ལོ་ཟེར་ང་ཏང་ཏུར་རྒྱུད་ན་ཞུ་བ་མེད་དམ། སོང་པ་སང་ན་ང་ཏང་འཕགས་པ་སྤྱན་རས་གཟིགས་ལ་སོགས་པ། རྗེ་བཙུན་འཇམ་པའི་དབྱངས་ལ་སོགས་པ། སངས་རྒྱས་འོད་དཔག་མེད་ལ་སོགས་པ། སངས་རྒྱས་ཚེ་དཔག་མེད། སངས་རྒྱས་ཐམས་ཅད་ད་བདེན་པའི་ག་ཁེ་ཏེ་ན་འགྲོ་བ་སེམས་ཅན་གང་འོ་ཞིག་ག་ག་ཟུག་ཞིག་དོན་མཛད་དགོས་ན་ད་དེ་དང་དེ་ཀ་དུས་ཚོད་མ་ཡོལ་ལ། དེ་ན་ཁུ་དང་དུས་ཚོད་ཏག་ཏག་ཚིར་ཚིར་ཚིར་རི་ཀ་འགྲོ་བ་སེམས་ཅན་གྱི་དོན་མཛད་ད་ལ་བར་བར་ལ་རྒྱལ་པོའི་ཚུལ་བཟུང་སྟེ་བར་བར་ལ་བློན་པོའི་ཚུལ་བཟུང་སྟེ་བར་བར་ལ་བླ་མའི་ཚུལ་བཟུང་སྟེ་བར་བར་ལ་དགེ་བའི་བཤེས་གཉེན་གྱི་ཚུལ་བཟུང་སྟེ། བར་བར་ལ་ང་ཏང་ནང་ཙོགས་ཐ་མལ་པའི་ཚུལ་བཟུང་སྟེ་འགྲོ་བ་སེམས་ཅན་གྱི་དོན་སྣ་ཚོགས་པ་ཅིག་མཛད་ཉན་ནས་པ་སང་ན་ཅི་གསུངས་འདུག་ཟེར་ན་ཉོན་མོངས་ཉམ་ཐག་སེམས་ཅན་ཚོགས་ཀྱི་འཇིགས་སྐྱེད་དང་། འཆི་བ་ཞི་མཛད་ཟེར་ཏེ་ད་དེ་སུས་མཛད་རེད་ཀྱག་ཟེར་ན་རྒྱལ་བའི་དབང་པོ་བརྙེས་ན་སངས་རྒྱས་སི་གོ་འཕང་ཐོབ་ན་དེ་ཚང་མ་དོན་མཛད་དེ་ཀྱག། སོང་པ་སང་ན་མདང་ན་ཞུ་ཁན་ནང་ཙོགས་ལ། འགྲོ་བ་སེམས་ཅན་ལ་ཕན་པར་བྱ་བའི་ཕྱིར་དུ་སངས་རྒྱས་སི་གོ་འཕང་ཐོབ་པར་ཤོག་ཟེར་ཁན་ནི་སྐོར་ལ་ད་དེ་རིང་འདི་ཀ་ན་ང་ཏང་དེ་ནི་ག་ཤོ་ལོ་ཀ་23་པའི་ནང་བདེན་པའི་གསལ་བཤད་ང་ཏང་བདེ་མོ་བཅོས་ཏེ་མཛད་དེ་འདུག་ག་ལེ། སོང་པ་སང་ན་ད་ང་ཏང་འདི་ཚང་མ་བདེན་པའི་ཁག་ཅན་བཅོས་ཏེ་ཧ་ལེ་ག་གི་བདེན་པའི་ད་འདི་གུན་ང་ཏང་མ་ཐོས་པིན་ན་འདི་གུན་ང་ཏང་མ་ཤེས་ས་ལུས་ན་ད་ང་ཏང་ཙམ་ཞིག་སྐྱོང་འདུག་གཟིགས་སང་། ང་ཏང་སངས་རྒྱས་སངས་རྒྱས་ཟེར་རན་པོ་ཅིག་མི་མང་པོ་ཞིག་གིས་ནམ་མཁའ་ན་དེ་ནི་ལྷའི་ཕོ་བྲང་ཙོགས་ཤིག་ཡིན་ན་སངས་རྒྱས་ཁོ་རང་པོ་ཙོགས་བཞུགས་ཁན་ཅིག་ཙོགས་ཤིག་བསམ་བློ་བཏང་ཏེ་འདུག་ག། དེའོ་མ་ནོག་ལེ། སངས་རྒྱས་ཟེར་རན་པོ་ཅིག་རང་ཉིད་ལ་ཉོན་མོངས་པ་དང་ཤེས་བྱའི་སྒྲིབ་པ་ལ་སོགས་པའི་སྐྱོན་ཐམས་ཅད་ཟད། ཡོན་ཏན་ཐམས་ཅད་ལྡན་པའི་སྒོ་ནས་འགྲོ་བ་སེམས་ཅན་གྱི་དོན་མཛད་ད་ལ་སྐྱོད་ཁན་ཅིག་གི་ག་རྒྱལ་བའི་དབང་པོ་ཞིག་ཡིན་པ་སང་ན་དེ་ལ་ང་ཏང་སངས་རྒྱས་ཟེར་པ་སང་ན་ང་ཏང་སྟོད་རྒྱུད་ན་ཕྱག་དཔེ་ངོ་ན་སངས་རྒྱས་མེད་ཚེ་ཟབ་ཆོས་མེད་ཟེར་རུང་། ད་དེ་རིང་ང་ཏང་གང་འོ་ཞིག་ག་སླེབས་ན་སངས་རྒྱས་ང་ཏང་མདུན་ལ་ཡོད་ཀྱག། ད་དེ་རིང་ང་ཏང་རི་སྟོང་པའི་ཀ་སོང་སྟེ་རི་གོ་ཡོད་ན་སངས་རྒྱས་ང་ཏང་མདུན་ལ་ཡོད་ཀྱག། དེ་རིང་ང་ཏང་ཐང་སྟོང་པའི་ཀ་སོང་སྟེ་ཡོད་ན་སངས་རྒྱས་ང་ཏང་ཡོད་ཀྱག། ཡིན་ན་ང་ཏང་སངས་རྒྱས་སི་སྐུ་འདྲ་ནང་སངས་རྒྱས་ལ་ང་ཏང་དབྱེ་བ་ཕེ་གོ་ཤེས་པོ་ཁག་ཅན་ཡིན་ནོག། སྐུ་འདྲ་ཟེར་པོ་བར་བར་ལ་ང་ཏང་མང་པོ་ཞིག་ག་བསམ་བློ་དེའོ་འཁོར་ར་ནོག་ལེ། སངས་རྒྱས་ཟེར་པོ་ཅིག་དེ་སྐུ་འདྲ་རྡོག་རྡོག་པོ་ང་ཏང་འཇིམ་པའི་སྐུ་ལ་དང་གསེར་དང་ར་གན་དང་ཟངས་ལ་བཞེངས་མཁན་པོ་སངས་རྒྱས་ཚང་མ་ན་ཧྲན་ཏེག་ཙོགས་ཤིག། སངས་རྒྱས་ཚང་མ་ན་ལྕགས་ཤིག་ཙོགས་ཤིག་ཨི་ཟུག་ཤིག་ག་ཚོར་བཏང་ནོག་ལེ། སངས་རྒྱས་ཁེ་ཏེ་ན་བདེན་པ་མཐུ་དང་ནུས་པ་དང་ཡོན་ཏན་དང་དེ་ཟུག་དེ་ནི་སྤངས་རྟོགས་ཀྱི་ཡོན་ཏན་བསམ་གྱིས་མི་ཁྱབ་པ་མངའ་བའི་སྐྱེས་བུ་དམ་པ་བསམ་གྱིས་མི་ཁྱབ་པ་ཞིག་ཡིན་ནོག་མ་གཏོགས་སངས་རྒྱས་ལྕགས་ནང་ཞིག་ཧྲན་ཏེ་ཞིག་ཨི་ཟུག་ཞིག་བསམ་དགོས་ས་མ་ནོག་ལེ། ད་ཡིན་ན་ང་ཏང་སངས་རྒྱས་སི་འདྲ་སྐུ་བཞེངས་ཏེ་དེ་ལ་གཟུངས་ཕུལ་ཏེ་རབ་གནས་ཞུ་ཅེས་པོ་ཅི་ནོག་ཟེར་ན། ང་ཏང་དེ་ནི་ག་ཁེ་ཏེ་ན་སངས་རྒྱས་པོ་ག་ཟུག་ཞིག་ཡོད་ཀྱག་ཟེར་གོ་མ་ང་ཏང་མིག་གིས་ཅིག་མ་མཐོང་ན་ང་ཏང་དེ་སྒོམ་ཉན་ན་མེད་ནོག། སེམས་ལ་ཤར་ར་མེད་ནོག། སོང་པ་སང་ན་དེ་ཤར་ཅེས་སི་ཕི་ཡ་ང་ཏང་སངས་རྒྱས་སི་འདྲ་སྐུ་བཞེངས་ཏེ་སངས་རྒྱས་ཟེར་མཁན་པོ་ཨི་ཟུག་ཞིག་ཡོད་ཀྱག་ཧེ། ང་ཏང་སངས་རྒྱས་བསམ་བློ་བཏང་ཙ་ན་ཨི་ཟུག་ཞིག་བསམ་བློ་བཏང་དགོས་ཏེ་ནོག་ཟེར་པ། བར་བར་ལ་ང་ཏང་ཡང་བསམ་བློ་བཏང་ཅེས་པོ་མངས་ཏེ་སོང་སྟེ་ན་སངས་རྒྱས་གསེར་ལ་བཟོ་བཅོས་མཁན་ནི་སངས་རྒྱས་ཤིག་ཡོད་ན་དེ་ནི་སངས་རྒྱས་པོ་གསེར་ནང་བཞིན་མ་ཧྲན་ཏེག་ལྕགས་ཤིག་ཙོགས་ཤིག་ཚོར་བཏང་ན་དོ་མ་འགྲིག་ག་ནོག། སོང་པ་སང་ན་སངས་རྒྱས་ལ་ད་དེ་ནི་ག་ཟབ་ཆོས་ཐམས་ཅད་ལ་སངས་རྒྱས་མེད་ཚེ་ས་མེད་ཟེར་ནོག། ག་སངས་རྒྱས་ཀྱི་མཁྱེན་པ་ཁེ་ཏེ་ན་དུས་དང་རྣམ་པ་ཀུན་ཏུ་ང་ཏང་ན་མཉམ་པོ་ཡོད་ཞུ་ནོག། སངས་རྒྱས་སི་སྐུ་ཁེ་ཏེ་ན་དུས་དང་རྣམ་པ་ཀུན་ཏུ་ང་དང་ན་མཉམ་པོ་ཡོད་ཟེར། སངས་རྒྱས་སི་བྱིན་རླབས་དང་ནུས་མཐུ་ཐམས་ཅད་དུས་དང་རྣམ་པ་ཀུན་ཏུ་ང་དང་ན་མཉམ་པོ་ཡོད་ཅོ། འོ་ན་དག་ས་ང་དང་ཁ་ཅིག་ག་སངས་རྒྱས་སི་བྱིན་རླབས་འཇུག་སྟེ་ཀྱག་མ་ན་ཅི་དང་ཅི་ཞིག་ཡིན་ན་དཀའ་ངལ་བར་དོ་མི་འདུག། ཡིན་ན་ཁ་ཅིག་ག་དེ་ནས་དེ་ཟུག་དཀའ་ངལ་བར་དོ་ཡོང་འདུག་ཟེར་པོ་ཅིག། ད་དེའོ་ཅི་ག་ན་ནོར་འཁྲུལ་སོང་སྟེ་ཡོད་ཀྱག་ཟེར་ན་ང་དང་རང་ཡི་ག་ན་ནོར་འཁྲུལ་སོང་སྟེ་ཡོད་ཀྱག། སོང་པ་སང་ན་ག་དེ་དེ་ཡག་སྔ་ལ་ང་དང་ངས་དཔེ་ཞུས་པིན། ཧ་ལེ་དཔེར་ན་ནམ་མཁའ་ན་ང་དང་ཆར་བབས་ས་ནོག། ཆར་བབས་ས་ན་ང་དང་ཡུལ་གཅིག་གི་ནང་ཆར་བབས་ས་ན། ཡུལ་གཅིག་གི་ནང་ཆར་པ་བབས་ས་ན་ག་ཡུལ་ཐམས་ཅད་ལ་ཆར་པ་བབས་ཏེ་ཡིན་པ་སང་ན་ག་ད་དེ་ཀ་ན་ཞིང་ཚང་མ་ལ་ཕན་ཐོགས་འདུག་ག་ཟེར་ན་ག་རུ་སོན་བཏབ་ས་ནི་ཞིང་པོ་ལ་ཨ་ཟུག་བཅོས་ཏེ་ཨ་ཟུག་སོན་བཏབ་ག་གི་ཞིང་པའི་ཀ་སོན་བཏབ་སྟེ་ཡོད་འོ་དེ་ཀ་དེ་ཆར་པ་ཕན་ཐོགས་ས་ནོག། ག་ཞིང་པའི་ཀ་སོན་བཏབ་སྟེ་མེད་འོ་དེ་ཀ་དེ་ཆར་པ་ཕན་ཐོགས་ས་མི་ནུག་ག་ལེ། འོ་ད་དེ་ནི་ཆར་པའི་ནོར་འཁྲུལ་ཡིན་ནོག་ག་ཟེར་ན་ཆར་པའི་ནོར་འཁྲུལ་མ་ནོག། ཆར་པ་ཆ་སྙོམས་དུ་བབས་ཀྱག། ད་ཡིན་ན་ས་བོན་བཏབ་སྟེ་ཡོད་ཚེ་ཞིང་པའི་ཀ་ཆར་པ་སྟོན་ཐོག་སྨིན་ན་ལ་ཕན་ཐོགས་ཀྱག། ས་བོན་བཏབ་སྟེ་མེད་ཚེ་ཞིང་པའི་ཀ་ཆར་པ་སྟོན་ཐོག་སྨིན་ན་ལ་ཕན་མ་ཐོགས་ཀྱག། དེ་སུའི་ནོར་འཁྲུལ་ཡིན་ནོག་ཟེར་ན་ང་དང་རང་གི་ནོར་འཁྲུལ་ཡིན་ནོག་མ་གཏོགས་ཆར་པའི་ནོར་འཁྲུལ་མེན་ནོག། དེ་ན་ཙོགས་ལ་སངས་རྒྱས་སི་བྱིན་རླབས་ལ་ཉེ་རིང་མེད་ཀྱག། སངས་རྒྱས་སི་དེ་ནི་མཐུ་དང་ནུས་པ་ལ་ང་དང་རང་གཞན་གྱི་དབྱེ་བ་མེད་ཀྱག། ཡིན་ན་ཡང་ང་དང་ག་ཞིག་ག་སྨིན་ག་ཞིག་ག་མ་སྨིན་ག་ཞིག་ག་སངས་རྒྱས་སི་བྱིན་རླབས་ཞུགས་ག་ཞིག་ག་མ་འཇུག་ཅེས་པོ་ཁེ་ཏེ་ན་ང་དང་རང་གི་ངོ་ན་ཅང་མ་བཅོ་བ་འདུག་སྟངས་ན་སངས་རྒྱས་སི་བྱིན་རླབས་པོ་ཡི་ངོ་འཇུག་ག་མེད་ཀྱག། འོ་སོང་པ་སང་ན་ང་དང་ཡང་སང་སངས་རྒྱས་ལ་གསོལ་བ་སྨོན་ལམ་བཏབ་སྟེ་ང་དང་ཡང་སང་སངས་རྒྱས་ལ་དད་པ་ནང་ཡིད་ཆེས་བཅོས་ཏེ་འོ་དེ་ནས་སངས་རྒྱས་ལ་རྩེ་གཅིག་ཏུ་བདེན་པའི་རང་ང་དད་པ་ག་དེ་ཡོད་ན་ནི། སངས་རྒྱས་སི་བྱིན་རླབས་འཇུག་ཅེས་ལ་བདེན་པ་དེ་ནི་ང་དང་ཟེར་དགོས་ཤེས་ཅང་ཡོད་མེད་ཀྱག། སོང་པ་སང་ན་ད་དེ་ཀ་ན་དེ་ནི་ག་དེ་རིང་ང་དང་དེ་ནི་ཤོ་ལོ་ཀ་དེ་ནི་122པ་ནང་23པའི་ནང་འོ་ད་བདེན་པ་མཐར་ཐུག་སངས་རྒྱས་སི་གོ་འཕང་ཐོབ་ན་འོ་ད་ང་དང་ཁྱད་ཆོས་ཅི་ཞིག་ཡོད་ཀྱག། དོན་ག་ཟུག་ཞིག་མཛད་ཉན་ན་ནོག། རང་དོན་ག་ཟུག་ཞིག་མཛད་ཉན་ན་ནོག། གཞན་དོན་ག་ཟུག་ཞིག་མཛད་ཉན་ན་ནོག་ཟེར་མཁན་ནི་སྐོར་ལ་ཨི་ཀ་ན་ཞིབ་ཅིང་ཕྲ་བ་བདེན་པའི་ད་ང་དང་ཤོ་ལོ་ཀ་123པའི་ནང་གསུངས་ཏེ་སྐྱོད། སོང་པ་སང་ན་ད་དེ་རིང་ཡིན་དེ་ནི་ང་དང་ཤོ་ལོ་ཀ་བོ་ཁེ་ཏེ་ན་ཤོ་ལོ་ཀ་ཐ་མ་བོ་ནོག། སོང་པ་སང་ན་དེ་རིང་ནང་བོ་ལ་ང་དང་བཤེས་སྤྲིང་ཚར་ཏེ་ནོག་ཧ་ལེ། འོ་ད་བཤེས་སྤྲིང་ཚར་བ་སང་ན་ད་འདི་བཤེས་སྤྲིང་བོ་ང་དང་འདི་ཡག་སྔ་ལ་ཞུ་མཁན་ནང་ཙོགས་ལ་དཔལ་མགོན་འཕགས་པ་ཀླུ་སྒྲུབ་ཀྱིས་དེ་ནས་གང་རང་གི་དེ་ནས་ཆོས་ཀྱི་གྲོགས་པོ་རྒྱལ་པོ་བདེ་སྤྱོད་བཟང་པོ་ལ་གསུངས་ཀྱག། འོ་རྒྱལ་པོ་བདེ་སྤྱོད་བཟང་པོ་ནང་དཔལ་མགོན་འཕགས་པ་ཀླུ་སྒྲུབ་ཁེ་ཏེ་ན་ཚེ་འདི་གི་འབྲེལ་བ་གཅིག་པོ་མ་ནོག། ཚེ་རབས་སྔ་མ་སྔ་མ་རྣམས་ན་ཡང་ཁོང་གཉིས་ཀ་འབྲེལ་བ་བྱུང་སྟེ་ཚེར་གཅིག་དེ་ནས་དཔལ་མགོན་འཕགས་པ་ཀླུ་སྒྲུབ་བྱང་སྒྲ་མི་སྙན་ལ་སྐྱོད་ཙ་ན་ང་དང་ག་དག་ས་དེ་ནས་རྒྱལ་པོ་བདེ་སྤྱོད་བཟང་པོ་ཡང་ཡུལ་ཅིག་ག་སྐྱེས་ཏེ་ཡོད་པ་སང་ན་ཁོང་ང་ང་དང་ལུང་བསྟན་ཙོགས་ཡང་མེད་ན་ཁོང་ང་ཐུགས་ཐག་ཙོགས་མཛད་འདུག་ག། མ་འོངས་པ་ན་ཁྱེད་རང་བདེན་པར་རྒྱུ་ནོར་ལོངས་སྤྱོད་དཔལ་འབྱོར་དབང་ཐང་ཅན་ནི་རྒྱལ་པོ་ཞིག་ག་སྐྱེའོ་ཟེར་ཏེ། སེ་སོང་པ་སང་ན་ད་སྐུ་ཚེ་འདི་ཀ་ཁོང་གཉིས་ཀ་བདེན་པ་རང་གི་སྔར་གྱི་དེ་ནས་ཐུགས་ཏེ་ཡོད་མཁན་ནི་ལས་དང་འབྲེལ་བའི་དབང་གིས་ག་དཔལ་མགོན་འཕགས་པ་ཀླུ་སྒྲུབ་ཁེ་ཏེ་ན་རྒྱལ་པོ་བདེ་སྤྱོད་བཟང་པོའི་བླ་མ་གྱུར་ཏེ། རྒྱལ་པོ་བདེ་སྤྱོད་བཟང་པོ་དཔལ་མགོན་འཕགས་པ་ཀླུ་སྒྲུབ་ཀྱི་སློབ་མ་ཟེར་ནའང་ཆོས་གྲོགས་ཟེར་ནའང་མཛའ་བོ་ཟེར་ནའང་ཆོས་ང་ག་ཁེ་ཏེ་ན་བསྙེན་བཀུར་དོན་ཏང་སོ་ཚིག་ལ་ཕུལ་མཁན་ནི་དེ་ནས་བསྙེན་བཀུར་ཞུ་མཁན་ནི་སྦྱིན་བདག་ཟེར་ནའང་འོ་དེ་གྱུར་པ་སང་ན་ད་དེ་འོང་ཁེ་ཏེ་ན་ལས་ཚེ་གཅིག་གི་ལས་སེ་མ་ནོག་པ་ལེ། སྐྱེ་བ་མང་པོ་ན་འོ་ཟུག་གི་ལས་བསགས་ཏེ་བླ་སློབ་ཏུ་འཛོམས་ཏེ་ཁོང་ང་ཐུགས་བརྩེ་བའི་ཀུན་ནས་བསླངས་ཏེ། ད་དེ་ན་མཉམ་པོ་མཉམ་པོ་དཔལ་མགོན་འཕགས་པ་ཀླུ་སྒྲུབ་ཀྱིས་འོ་དག་ས་ང་རྒྱལ་པོ་བདེ་སྤྱོད་བཟང་པོ་གཙོས་པའི་བསླབ་བྱའི་ཚུལ་དུ་བཤེས་སྤྲིང་པོ་མཛད་ན་མ་འོངས་པ་ན་འདི་བསྟན་བཅོས་པོ་འདི་ཕྱག་དཔེ་ཡོད་ཁེ་ཏེ་ན་གཞན་འགྲོ་བ་སེམས་ཅན་མང་པོ་ཞིག་ལ་བདེན་པའི་དད་པ་སྐྱེ་ཅེས་ཆོས་ལ་འཇུག་ཅེས་སློབ་སྦྱོང་ཅོ་ཅེས་སི་རྒྱུ་རྐྱེན་དུ་འགྱུར་རོགས། ཁོང་ང་ཐུགས་མཁྱེན་ཏེ་ང་དང་བཤེས་སྤྲིང་རྩོམ་མ་མཛད་དེ་ནོག་ག་ལེ། དཔེར་ན་དེ་རྩོམ་མ་མཛད་ཅེས་སི་ངས་དཔེ་ཡ་ཅི་ཞུ་ཟེར་ན་དཔེར་ན་ང་དང་དེ་ནས་ག་སློབ་དཔོན་ཕྱོགས་ཀྱི་གླང་པོས་ཚད་མའི་བསྟན་བཅོས་ཀུན་ལས་བཏུས་པ་རྩོམ་མ་མཛད་ཙ་ན། ཁོང་ངིས་ཚད་མའི་བསྟན་བཅོས་ཀུན་བཏུས་སི་ཕྱག་དཔེའི་མགོའི་ཚིག་དེ་ནི་ག་ཚིག་གཉིས་པོ། ཚད་མར་གྱུར་པ་འགྲོ་ལ་ཕན་བཞེད་པ། སྟོན་པ་བདེ་གཤེགས་སྐྱོབ་ལ་ཕྱག་འཚལ་ལོ་ཟེར་མཁན་ནི་ཚིག་པོ་རྩོམས་ཏེ་བྲག་པའི་ཀ་ཁོ་རང་བྲག་ཕུག་གི་དེ་ནི་བྲག་པའི་ཀ་འོ་དེ་བྲིས་ཡན་པོ་ཅིག། པད་ཀ་སངས་རྒྱས་དང་ཕྱོགས་བཅུའི་རྒྱལ་བ་སྲས་དང་བཅས་པ་དེ་བདེན་པའི་དེ་ནི་པད་ཧ་ལས་ཏེ་པད་ང་དང་འབྲུག་སྐད་སྒྲོག། ནམ་མཁའ་ན་འཇའ་ཤར། ས་ཡོམ་རྒྱབ་ཅེས་ཨི་ཟུག་མི་འདྲ་མི་འདྲ་སྤ་སྐབས་དེ་དུས་མུ་སྟེགས་པ་ཞིག་འོ་དེ་རིང་མ་ན་འདུག་སྐྱིད་ལ་མ་ན་ཨི་ཟུག་མི་འདྲ་མི་འདྲ་རྟགས་མཚན་མ་ང་མ་ན་མི་འདྲ་མི་འདྲ་ཅི་ཡིན་པས་ནས་ཟེར་ཁོའི་ངོ་ཤེས་ཀྱིས་ལྟ་ཙ་ན་ག་ སློབ་དཔོན་ཕྱོགས་གླང་གིས་ཀུན་བཏུས་ཚད་མ་ཀུན་བཏུས་སི་ཚད་མའི་བསྟན་བཅོས་སི་མགོའི་ཚིག་གཉིས་པོ་གསུངས་ཙམ་མ་མཛད་པ་སང་ན་འོ་དེ་བྱིན་རླབས་པོ་བཞག་སྟེ་འོ་ཟུག་གསུངས་ཏོ། ཁོ་ཕྲག་དོག་གིས་མ་བཟོད་ད། སློབ་དཔོན་ཕྱོགས་གླང་གི་བྲག་ཕུག་གི་ནང་སྐྱོད་དེ་ཡོངས་ཏེ་དག་ས་སློབ་དཔོན་ཕྱོགས་གླང་བརྩམས་ཏེ་ཡོད་མཁན་ནི་ཚིག་པོ་ཁེ་ཏེ་ན་བྲག་པའི་ཀ་བྲིས་ཏེ་ཡོད་པ་སང་ན་རོབ་ཤིག་སྟེ་སོང་ཏོ་ལེ། ཐོ་རས་ཡང་ཕི་ཏོག་བསོད་སྙོམས་ན་སློབ་དཔོན་ཕྱོགས་གླང་བསོད་སྙོམས་ན་ཨིན་བ་སྐྱོད་དེ་ཡང་སྐྱོད་ཙ་ན་ཡང་བྲིས་ཡ་མཛད་པ་སང་ན་ཐོ་རས་ཟུག་པོ་ཡང་ཤིག་ཏོ་ལེ། ཐོ་རས་ཟུག་པོ་ཁོང་དེ་ཚིག་སི་མཇུག་པའི་ཀ་ཅི་བྲིས་ཏོག་ཟེར་ན། དུས་མི་སུ་ཞིག་གིས་ཤིག་ན་མ་ཤིག། ང་ཧང་སྤར་རྩེས་ཏེ་ན་ཡང་མེད་ན་ང་ལ་སྙད་བཀོལ་ཏེ་ཨིན། ཧང་སྤར་རྩེ་ན་ནི་ང་ཧང་སྤར་རྩེ་མཁན་ནི་མི་ཞིག་མན། སྙད་བཀོལ་ཏེ་ཡོད་ན་ནི་ཁྱེད་རང་ག་ཕྲག་དོག་གི་དབང་གིས་ཡང་ཨི་ཟུག་ང་སྙད་བཀོལ་ཏེ་ཡོད་ན། ཁྱེད་རང་ཨི་ཚིག་པོ་ཁྱེད་རང་ང་བྲག་ཡི་ཀ་ན་འབྲི་མཁན་པོ་ཤིག་སྟེ་ཕན་ན་མ་ནོག། དེའུ་ངའི་སེམས་ནང་ལོགས་ལ་བྲིས་ཚར་ཏེ་སེམས་ནང་ལོགས་ལ་རྩོམ་ཚར་ཏེ་སོང་པ་སང་ན་ཨི་བྲག་ཡི་ཀ་ན་ཡོད་མཁན་ནི་རི་མོ་གཅིག་པོ་བྲིས་ཏེ་ཁྱེད་རང་ཅང་དོ་སུ་ཤིག་ཉན་ཅེས་མེད་ཀྱག་ཟེར་སོང་། ཁྱེད་རང་ལུས་དངོས་སུ་བསྟན་ཏེ་ང་ནང་མཉམ་པོ་རྩོད་པ་ཤོག་རྩོད་པ་རྒྱབ་པ་ཡོང་ན་འགྲིག་ཟེར་ཏེ་བྲིས་ཏེ་ཡོད་པ་སང་ན་ཐོ་རས་ནང་ཟུག་པོ་ལ། སློབ་དཔོན་ཕྱོགས་གླང་ལོག་སྟེ་སྐྱོད་ཙ་ན་ཁོང་ཨིས་འོ་དེ་ནི་ཁོང་རང་འདུག་སྟེ་ཡོད་ཀྱག་ད་དག་ས་མུ་སྟེགས་པ་ཕྱི་རོལ་པའོ། ག་ཁེ་ཏེ་ན་ང་དང་དྲང་སྲོང་པོ། སོང་པ་སང་ན་ཁོང་གཉིས་ཀ་ད་དཔེ་ཆའི་གཞུང་གི་སྐོར་ལ་ག་དྲི་བ་དྲིས་ལན་མཛད་དེན་ཅིག་འགྲན་བསྡུར་བཏང་ང་ཙོགས་ལ་ཨ་ཟུག་ཙོགས་པ་སང་ན་བན་ཆེ་ཁོ་ཤོར་ཤོར་ཤོར་ཆེད་པ་སང་ན་སློབ་དཔོན་ཕྱོགས་གླང་ང་ད་ཁོ་ཅིག་ཁོའང་དག་ས་མུ་སྟེགས་པ་ལ་ཁེ་ཏེ་ན་རྫུ་འཕྲུལ་དང་མཐུ་དང་ཅི་དང་ཡོད་པ་སང་ན་ཁ་ན་མེ་སྤར་ཏེ་ན་སློབ་དཔོན་ཕྱོགས་གླང་གི་ཆོས་གོས་ནང་བཟང་གོས་ཚང་མ་ཁེ་ཏེ་ན་མེ་སྤར་བཏང་སྟོ་བ་ལེ། འོ་མེ་སྤར་རན་པོ་ཅིག་དེ་ན་ཙོགས་ལ་བན་ཆེ་ཁོ་ནམ་མཁའ་ན་ཤོར་རིན་ཅིག་ཨི་ཟུག་ཅན་པོ་སང་སློབ་དཔོན་ཕྱོགས་གླང་ཐུགས་ཕམ་སྟེ་ང་སེམས་ཅན་གཅིག་གི་དོན་འདུལ་ཉན་ན་མི་ནུག། ང་སེམས་ཅན་ཐམས་ཅད་ཀྱི་དོན་བཅོ་ཟེར་ཏེ་ནོག། ག་ཟུག་ཡིན་ཉན་ན་ཟེར་སེམས་ཤུགས་ཆག་སྟེ་ད་ང་འདི་དཔེ་ཆ་ད་རྩོམ་མ་རྩོམ་ཅང་མི་ནུག་ཟེར་ཏེ། ཨ་ཟུག་མཛད་པ་སང་ན་ཁོང་རང་ན་ཁོང་རང་ཨིས་ད་མོ་བཏབ་པ་ཙོགས་ལ་དཔེར་ན་ང་དང་དག་ས་ར་རྫི་ངུ་ནི་ཅོ་ཅ་མེད་ན་ལེ། ག་ཁེ་ཏེ་ན་རྡོ་གཅིག་པོ་རློན་པ་ཅོས་གཅིག་པོ་སྐམ་པོ་ཅོས་ཏེ་གནམ་མ་འཕང་ཨན་པོ་ཅིག་རློན་པ་བབས་ན་ཨི་ཟུག་ཨིན། སྐམ་པོ་བབས་ན་ཨི་ཟུག་ཨིན་ཟེར་ཏེ་ག་སྡོང་པོ་གང་པོ་སྟན་ཏེ་ཡོད་ན། འོ་དོ་ས་ན་པོ་ཅིག་གཅིག་ཆ་ན་ནི་ང་འདི་དཔེ་ཆ་རྩོམ་མེད་གཅིག་ཆ་ན་ནི་རྩོམ་མ་མེད་བསམ་སྟེ་སློབ་དཔོན་ཕྱོགས་གླང་གིས་འོ་དོ་རྡོ་ནམ་མཁའ་འཕང་ཨན་པོ་ཅིག་ནམ་མཁའ་ན་རྡོ་སེ་ཀ་མ་བབས་ས་ནམ་མཁའ་ལུས་ཏོག་ག་ལེ། རྡོ་སེ་ཀ་མ་བབས་པ་ནམ་མཁའ་ལུས་ས་ནམ་མཁའ་གཟིགས་སན་པོ་ཅིག་གོ་ནི་རྗེ་བཙུན་འཇམ་པའི་དབྱངས་མདུན་ལ་སྐྱོད་དེ་ཁྱེད་རང་དག་ས་འདི་དཔེ་ཆ་རྩོམས། ཁྱེད་རང་སེམས་ཤུགས་མ་ཆགས། མ་འོངས་པ་ན་ཁྱེད་རང་བརྩམས་པའི་དཔེ་ཆ་ཁྱེད་དང་འགྲོ་བ་སེམས་ཅན་ཚང་མའི་མིག་ནང་བཞིན་ཅིག་འགྱུར་ཡིན་ཟེར་ཏེ་གསུངས་ཏེ་འདུག་ག་ལེ། འོ་དོ་ག་ཁེ་ཏེ་ན་རྟོགས་བརྗོད་མདུན་ལེགས་མའི་ནང་ཅི་གསུངས་ཏེ་འདུག་ཞེ་ན། འཇམ་པའི་དབྱངས་ཀྱིས་ཕྱོགས་ཀྱི་གླང་པོ་ལ། དངོས་སུ་འདི་གསུངས་འདི་ནི་མ་འོངས་དུས། འགྲོ་བ་རྣམས་ཀྱི་མིག་ཏུ་འགྱུར་རོ་ཞེས། གསུང་གི་སྣང་བ་སྩལ་ཡང་ཚད་མར་བྱེད། ཟེར་ཏེ་གསུངས་ཏེ་འདུག་ག་ལེ། འོ་ད་དོན་དག་པོ་ཅི་གསུངས་ཏེ་ནོག་ཟེར་ན། རྗེ་བཙུན་འཇམ་པའི་དབྱངས་ཀྱིས་སློབ་དཔོན་ཕྱོགས་གླང་ག་དག་ས་ཉེ་རང་ཚད་མའི་ཀུན་བཏུས་ཟེར་མཁན་ནི་འདི་ཕྱག་དཔེ་བརྩམས་མ་མཛད། དག་ས་ད་འདི་ཙམ་ཞིག་ཕན་ཐོགས་མ་ཡོང་ནའང་མ་འོངས་པ་ན་འདི་ཕྱག་དཔེ་འོ་ཁེ་ཏེ་ན། འགྲོ་བ་སེམས་ཅན་ཚང་མའི་མིག་ནང་བཞིན་གྱི་འགྱུར་ཡིན་ཟེར་ཏེ་ནི་ལུང་བསྟན་མཛད་དེ་འདུག་བ། འོ་ད་དེ་ན་ཙོགས་ལ་དཔལ་མགོན་འཕགས་པ་ཀླུ་སྒྲུབ་པའི་སང་སྔར་དེ་ནི་དེ་རིང་ང་སང་ལོ་དེ་ནི་སྟོང་ངི་སྔན་ལ་རྒྱལ་པོ་བདེ་སྤྱོད་བཟང་པོ་ལ་འདི་གསུང་ང་མཛད་དེ་ད་མ་འོངས་པ་ན་འདི་འགྲོ་བ་སེམས་ཅན་མང་པོ་ཞིག་ལ་ཕན་ཐོགས་ཡོང་ཅེས་པོ་ཁེ་ཏེ་ན་ཁོང་མཁྱེན་ཏེ་གཟིགས་ཏེ་ཡོད་པ་སང་ན། འོ་ད་དཔེར་ན་དག་ས་ང་དང་ཨི་ཕྱག་དཔེའི་བཀའ་དྲིན་ལ་མགོན་པོ་ཀླུ་སྒྲུབ་ཀྱི་བཀའ་དྲིན་ལ་རྒྱལ་པོ་བདེ་སྤྱོད་བཟང་པོའི་བཀའ་དྲིན་ལ་འོ་ད་ང་དང་ཕྱག་དཔེ་སློབ་སྦྱོང་བཅོས་ཏེ་ང་དང་མི་ཙམ་ཞིག་གི་སེམས་ལ་འགྱུར་བ་ཡོང་ང་ནོག། འོ་མི་ཙམ་ཞིག་གི་སེམས་ལ་རང་གི་དེ་ནི་ཉོན་མོངས་པ་དང་འདོད་ཆགས་དང་ཞེ་སྡང་ལ་སོགས་པའི་ཉོན་མོངས་པའི་སྐྱོན་ཀུན་སེལ་ཅེས། ཡོན་ཏན་གྱི་ཕྱོགས་རྣམ་པར་ལྡན་ཅེས། འོ་མདོར་བསྡུ་ན་རང་གི་དེ་ནི་ཆོས་རྣམ་པར་དག་པ་སྒྲུབ་ཅེས་ལ་ཙམ་ཞིག་ཕན་ཐོགས་ཡོང་འདུག། འོ་ད་འོ་དེ་ཚང་མ་ང་དང་ཤེས་སན་པོ་ཅིག་ང་དང་ཚང་མ་ལ་འོ་ད་དེ་ནི་བཀའ་དྲིན་དྲན་དགོས་ཤེས་པོ་མ་ཁག་ཅན་ཡིན་ནོག་ག་ལེ། ག་བདེན་པའི་དེ་ནི་དཔལ་མགོན་འཕགས་པ་ཀླུ་སྒྲུབ་དེ་ནི་བདེན་པ་ད་ག་ལེ་ང་དང་སངས་རྒྱས་གཉིས་པ་ཞུའང་ཞུ་ཡ་ནོག། བདེན་པ་སངས་རྒྱས་གཉིས་པ་ཞུ་མཁན་ནང་བཞིན་ཅིག་འགྲོ་བ་སེམས་ཅན་གྱི་དོན་མཛད་ད་ལ་ཕྱག་དཔེ་ཨི་ཙམ་ཞིག་ད་ང་དང་ང་དག་ས་དུས་སིལ་ཏེ་དོན་དག་པོ་གོ་བ་ནན་ཅེས་ལ་དུས་ཚོད་ཐོབ་པ་མེན་ནོག། དོ་ལ་དཀགས་པོ་ཆེད་ཀྱག། ད་ཁོང་ཨིས་ཨི་ཕྱག་དཔེ་རྩོམ་མ་མཛད་དེ་ནོག་པ། ཧ་ལེ་དོའང་ཁེ་ཏེ་ན་འོ་ན་ཁོང་རྩོམ་ཉེ་རང་ང་པེ་ནེ་བཏང་ཉེ་རང་ང་ལྷ་བཏང་ཡིན། འོ་ཉེ་རང་ང་ག་ཁེ་ཏེ་ན་སྐུ་ཡོན་ཕུལ་ཡིན་ཟེར་མཁན་ཡོད་མེད་ཀྱག། བདེན་པའི་མེད་ཀྱག། མགོན་པོ་ཀླུ་སྒྲུབ་པ། འོ་ད་ཉེ་རང་ཨི་ཕྱག་དཔེ་རྩོམ་ཉེ་རང་ཨི་ཕྱག་དཔེ་བཅོས་ཏེ་ཉེ་རང་དེ་ནི་པར་བརྒྱབ་སྟེ་བཙོང་ན་ཉེ་རང་དེ་ནི་ལག་ 15 20 30་པེ་ནེ་ཉེ་རང་ཁེ་བཟང་ཡོང་ང་ནོག་ཟེར་མཁན་པོ་ཡོད་མེད་ཀྱག། འོ་ད་མདོར་བསྡུ་ན་བདེན་པའི་ད་སྐྱེས་བུ་དམ་པ་ཟེར་མཁན་པོ་འོ་ཟུག་ཞིག་ཡོང་ཡོད་ཀྱག། ག་ཁེ་ཏེ་ན་སེམས་ཅན་ལ་བརྩེ་བའི་དབང་གིས་སེམས་ཅན་ལ་ཕན་ཐོགས་བྱུང་ན་འགྲོ་བ་སེམས་ཅན་གཞན་ལ་ཕན་ཐོགས་བྱུང་ན་ང་རང་ད་དཀའ་ངལ་བར་དོ་ཙམ་ཞིག་རྒྱབ་དགོས་ན་རྒྱབ་ཉན་ཆ་རག་བསམ་མཁན་གྱི། ངས་སེམས་ཅན་ཕ་མ་བཀའ་དྲིན་ཅན་ངོ་ནས་བཀའ་དྲིན་པོ་གསོབ་ཉན་ན་ད་ང་རང་ཅི་ཞིག་སྡུག་བསྔལ་མྱང་དགོས་ན་ཉན་ཡིན་བསམ་མཁན་ནི་ཨི་ཟུག་གི་སེམས་ཤུགས་ནང་ཨི་ཟུག་གི་བརྩེ་བ་ནང་ཨི་ཟུག་གི་དེ་ནས་ག་ཤ་ཞེན་ཡོད་པ་སང་ན་འོ་དེ་བཞག་སྟེ་ད་བདེན་པའི་ཕྱག་དཔེ་ཨི་ཙམ་སྤུས་དག་པོ་ཞིག་དང་ཨི་ཙམ་དྲག་པོ་ཞིག་བརྩམས་མ་མཛད་དེ་ནོག། སོང་པ་སང་ན། ང་ཏང་ཚང་མ་བདེན་པའི་སྐྱེ་བ་ན་སྐྱེ་བ་མགོན་པོ་ཀླུ་སྒྲུབ་ཀྱི་རྗེས་སུ་འཇུག་ན་བཤེས་སྤྲིང་ཙོགས་སེ་ཨི་ཟུག་ཕྱག་དཔེ་ངོ་ལ་སློབ་སྦྱོང་མཛད་དེ་ཅི་ནས་ཀྱང་སངས་རྒྱས་ཀྱི་གོ་འཕང་ཐོབ་པར་ཤོག། ང་རང་མ་ཟད་ང་གཙོས་པའི་ནམ་མཁའི་མཐའ་དང་མཉམ་པའི་སེམས་ཅན་ཐམས་ཅད་ཅི་ནས་ཀྱང་ཨི་བཤེས་སྤྲིང་ང་སློབ་སྦྱོང་ཅོ་ཅེས་སི་གོ་སྐབས་ཅིག་ཡོང་བར་ཤོག་ཟེར་ཏེ། འོ་དེ་ང་ཏང་རང་ཡི་སང་གཞན་དེ་ནི་ང་རང་ཡི་མདུན་ལ་ཡོད་མཁན་ནི་མཛའ་བོ་ངོ་ཤེས་ཕ་མ་སྤུན་ཟླ་མིང་སྲིང་ཚང་མ་བཤེས་སྤྲིང་ང་སློབ་སྦྱོང་མཁན་མ་ཅོ་ཨ་ང་ཏང་མི་ཚེ་ཀ་བུད་ན་ད་བདེན་པའི་ཕངས་པ་ཡིན་ཅེས་འདུག་ཨེ་བསམ་མཁན་ང་ཏང་རང་འཁོར་བཅུག་སྟེ་སེམས་གཏིང་ནས་འཁོར་བཅུག་སྟེ་ད་དེ་ཁ་ན་འདྲ་ཆགས་པོ་ཟེར་བ་ཙམ་མ་ཡིན་པ་སེམས་གཏིང་ནས་འཁོར་བཅུག་སྟེ་གཞན་ཚང་མ་ལ་སྐུལ་མ་མཛད་ན། འོ་ད་བདེན་པའི་དེ་ནས་དཔེར་ན་རང་ཡང་ཚ་བོ་ཚ་མོ་ཕྲུ་གུ་ནོ་ནོ་ནོ་མོ་ལེ་ངོ་ལ་ཨི་ངོ་ལ་ཤོད་བཤེས་སྤྲིང་ང་སློབ་སྦྱོང་ཀ་མ་ཅོ་ན་ད་བདེན་པ་དེ་ནས་མི་ཚེ་དོན་མེད་གྱུར་འདུག་ཧེ་ཟེར་ཅིག། ད་ང་ཏང་བསམ་བློ་འཁོར་མཁན་ཅིག་དང་བག་ཆགས་བཟང་པོ་ཡོད་མཁན་ཅིག་ལ་དེ་ཟུག་བསམ་བློ་འཁོར་ར་ནོག། ད་ཡང་བག་ཆགས་དང་བསམ་བློ་མེད་ན་ནི་ད་ཅི་ཟེར་འདུག་ཟེར་ན་ད་དེ་ཅང་མ་དེ་ཙམ་ཞིག་ད་ཅང་མི་ནུག་པ་ཟེར་མཁན་ནི་ང་ཏང་སོང་འོ་དེ་ཀ་ན་ང་ཏང་ཅི་ནོག་སྐྱེ་བ་སྔན་མའི་བག་ཆགས་བཟང་པོ་ཡོད་མཁན་དང་མེད་མཁན་ནི་རྟགས། ཡང་ན་ཚེ་འདི་ལ་རང་ཡིན་དེ་ནས་ག་ཁེ་དེ་ན་སངས་རྒྱས་དང་བྱང་ཆུབ་སེམས་དཔའ་ལ་གསོལ་བ་བཏབ་དང་མ་བཏབ་པའི་རྟགས། ཆོས་ཟེར་མཁན་པོ་ཁེ་དེ་ན་རང་ཡིན་ག་ཅོ་མཁན་ཅིག་ག་ཉམས་མྱོང་ཡོང་ང་ནོག་མ་གཏོགས། ཅོ་མ་ཅོ་མཁན་ཅིག་ག་ཁ་ན་ཟེར་མཁན་ཅིག་པའི་ག་ཆོས་སི་ཉམས་མྱོང་པོ་ན་ཆོས་ལ་ཡིད་ཆེས་རྩ་བ་ཉིད་ན་ཡོང་ང་མ་ནོག། བདེན་པ་ངེད་ཅག་ཚང་མ་ལ་ད་ངས་ཞུ་དགོས་ཤེས་ཅི་ཡོད་པ་ཉམས་མྱོང་ཡོད་དེ་ནོག། ག་ཁེ་དེ་ན་འོ་ང་ཏང་རང་ནང་རང་ཡིན་ས་ལ་ག་ཁེ་དེ་ན་ཁར་ཇི་མོག་མོག་པོ་ཡང་མེད་ན་ང་ཏང་ཆུ་ཏ་གི་ཟེར་ར་ཙོགས་ཁར་ཇི་ཟ་མཁན་ནི་མི་ལ་བྲོ་བ་ཡོང་ང་ནོག་མ་གཏོགས། ཤེལ་ལི་ནང་རིགས་ཏེ་མཐོང་མཁན་ནི་མི་ངོ་ལ་དེ་བྲོ་བ་མྱང་ཤེས་ས་ནོག་ག་ཟེར་ན་མྱང་ཤེས་ས་མ་ནོག། ཁོང་ང་དེ་བྲོ་བ་ག་ཟུག་ཞིག་ཡོད་ཟེར་མཁན་པོར་རྒྱུས་ཁོ་རང་མེད་ཀྱག། གཟུགས་བརྙན་མཐོང་ཡོད་ཀྱག། ནག་ཤེལ་ནང་མཐོང་ཡོད་ཀྱག། ཤེལ་ལི་ནང་མཐོང་ཡོད་ཀྱག། ནམ་ཞིག་རང་གི་ཁེ་ཀ་ཟོས་ཏེ་ལྕེ་ནང་ག་སོ་ནང་ཅ་ལྡ་སྟེ་ཨེ་ནི་དེ་བྲོ་བ་མ་མྱོང་ཚུགས་པ་མོག་མོག་གི་བྲོ་བ་ཁེ་དེ་ན་ཡང་མེད་ན་ཁར་ཇིའི་བྲོ་བ་ཁེ་དེ་ན་ང་ཏང་མྱོང་ཉན་ན་མ་ནོག། དེ་ན་ཙོགས་ལ་ཆོས་པོ་ཁེ་དེ་ན་གཅིག་ཨིན་ནོག་ལོ་གཉིས་ཨིན་ནོག་ལོ་གཅིག་ཡོད་ཀྱག་ལོ་གཅིག་མེད་ཀྱག་ལོ་ཟེར་ཅིག་དེ་འདྲས་ཀྱང་ཟེར་འདུག་སྟེ་ཆོས་ཀྱི་བྲོ་བ་སླེབ་བ་ནོག་ག་ཟེར་ན་སླེབ་བ་མེད་ནོག། བྱིན་རླབས་པོ་འཇུག་ག་ནོག་ཟེར་ན་འཇུག་ག་མེད་ནོག། ནམ་ཞིག་སོ་སོ་རང་གིས་བཅོས་ཏེ་སོ་སོ་རང་གིས་འབད་དེ་སོ་སོ་རང་དེ་ལམ་པའི་ཀ་ན་འགྲུལ་ལན་པོ་ཅིག་ཨེ་ནི་ཆོས་ཀྱི་བྲོ་བ་བཟོ་སྟེ་ཡོང་ང་ནོག་ལེ། འོ་སོང་པ་སང་ན་ད་ཆོས་ཟེར་མཁན་པོ་བདེན་པ་ཆོས་ཁེ་དེ་ན་ང་ཏང་རང་ན་རང་ཨིན། དཔེར་ན་ངེད་ཅག་ཁ་འདོན་དགེ་སྦྱོར་མཛད་མཁན་ཅིག་ཨིན་འགྲོ། ཕྱག་སྐོར་ར་སྐོར་མཁན་ཅིག་ཨིན་འགྲོ། འོ་ད་ཁ་འདོན་དགེ་སྦྱོར་མཛད་དེ་སྟིང་ན་ཨེ་ནི་ཁ་འདོན་དགེ་སྦྱོར་པོ་ཁེ་དེ་ན་ཚིག་སྐམ་པོ་ཙམ་མ་ཆ་མ་བཅུག་ག། གོ་མེ་ཀ་ཚིག་སྐམ་པོ་སྐྱོར་དགོས་ཤེས་པོ་ཁག་ཅན་ཨིན་ནོག། ཚིག་སྐམ་པོ་སྦྱང་དགོས་ཤེས་པོ་ཁག་ཅན་ཨིན་ནོག། སྟིང་སྟིང་ན་ཨེ་ནི་ཚིག་སི་དོན་དག་ངོ་ན་ང་ཏང་བསམ་བློ་འཁོར་བཅུག་སྟེ་ཚིག་སི་དོན་དག་ངོ་ན་ང་ཏང་ཤེས་བཅུག་སྟེ་ཨེ་ནི་དེ་ཀ་ན་ཆོས་ལ་སློབ་སྦྱོང་ཅོན་ཅོན་ཅིག་རང་ཡང་ཁ་འདོན་དགེ་སྦྱོར་ཅོ་ཅེས་སི་དོན་དག་པོ་ཅི་ནོག། དགོས་པ་ཅི་ནོག། རྒྱུ་མཚན་ཅི་ཡོད་ཀྱག། འོ་བསྙེན་གནས་སྨྱུང་གནས་འདུག་ན་ཕན་ཡོན་ཅི་ཡོད་ཀྱག། འོ་དེ་ཚང་མ་ཤེས་བཅུག་པའི་སྒོ་ན་ཨེ་ནི་ང་ཏང་ཆོས་ལ་འཇུག་ན་ཆོས་པོ་ཡང་བྲོ་བ་ཐེབས་པའི་ཆོས་པོ་ཡང་རྩ་ཅན་ཅིག། འོ་ཆོས་པོ་དེ་ནི་ཐོ་རས་མི་གཞན་ཅིག་གིས་ཁྱེད་རང་ཅོ་མཁན་ནི་ཆོས་པོ་ད་འགྲིག་མེད་ནོག་ཅིག་ཅིག་ཅིག་ཟེར་རན་པོ་ཅིག་ཨེ་ནི་ཨང་བ་སྡིག་པ་རིག་ཧ་ལ་ཁོ་རང་ཧ་མ་གོ་བ་སང་ན་འོ་དུ་ཟེར་ཏེ་ནོག་བསམ་མཁན་པོ་ང་ཏང་ཡོང་ང་ནོག་ལེ། དཔེར་ན་ངེད་ཏང་ངེད་ཅག་ཁ་འདོན་དགེ་སྦྱོར་མཛད་དེན་ཅིག་གསོལ་བ་སྨོན་ལམ་བཏབ་པན་ཅིག་ཆོས་རྣམ་པར་དག་པ་ཅོན་ཡོད་མཁན་ནི་མི་ངོ་མི་ཞིག་གིས་རང་ང་ཙམ་ཞིག་རེ་མེ་སེམས་སི་ནང་བདེ་སྐྱིད་ཡོང་རང་ང་ཙམ་ཞིག་སེམས་ལ་འགྱུར་བ་ཡོང་མཁན་པོ་ཧ་གོན་གོན་ཅིག་ན་ཡང་མི་རིགས་བཟང་ངོ་སྤོ་ན་སྤེ་ར་བཏང་ཡིན་ཅིག་ཨེ་ནི་ཆོས་སི་ཀ་ན་ད་དེ་ཙམ་ཅིག་ཅིག་ཅན་ཡོང་ཐིག་མི་ནུག་པ་ཟེར་ན་ད་སྡིག་པ་རེད། ཁོ་རང་ང་མ་ཅོས་པ་སང་ན་ཧ་མ་གོ་བ་ནོག་པ་ཟེར་མཁན། དཔེར་ན་ང་ཏང་ད་ཅི་སྔ་ལ་མ་ཞུས་ས་ཨེ་ནི་འདོན་ཐང་ཡིན་ན་ག་ང་ཏང་ཁེ་དེ་ན། འདོན་ཐང་མ་ན་དགེ་མེད་ཡང་ན་ཁར་ཇི་ཞིམ་པེ་གི་ན་ཨེ་ནི་འདི་ལ་ད་ཅང་བྲོ་བ་མེད་ཀྱག་པ་ཟེར་ན་ཨེ་ནི་བྲོ་བ་མྱོང་ཚར་མཁན་ནི་མི་ངོ་ནི་ཨེ་ནི་ག་ཁེ་དེ་ན་འོ་ད་བྲོ་བ་མེད་ཀྱག་ཁོ་རང་ང་མ་ཟོས་པ་སང་ན་ཁོ་རང་ང་བྲོ་བ་ཧ་མ་གོ་བ་སང་ན་ཨེ་ནི་ད་ཡང་ངོ་ལ་བྲོ་བ་མེད་ཀྱག་ཟེར་ཏེ་ནོག་ཧ་ལ་སྡིག་པ་རེད། ཁོ་རང་ང་དུས་བཟང་ཉུང་མ་ན་མི་ནུག་པ་ཟེར་མཁན་པོ། དཔེར་ན་ང་ཏང་ག་ཤིང་ཏོག་ཅིག་ཡིན་ན་ག་ཁེ་དེ་ན་ང་ཏང་ཀུ་ཤུ་ཡིན་ན། ཀུ་ཤུ་ད་ཁན་ཏེ་རག་ཟེར་པོ་ཅིག་ཨེ་ནི་ག་ཀུ་ཤུ་ཟ་མྱོང་མཁན་ནི་མི་ཡ་ཀུ་ཤུ་ཁན་ཏེ་མེད་མཁན་པོར་རྒྱུས་ཡོད་པ་སང་ན་ད་སྡིག་པ་རེད། ཁོ་རང་ཀུ་ཤུ་ཟ་མ་མྱོང་མཁན་ནི་མི་རང་ཨིན་ནོག་ཧ་ལ་ཀུ་ཤུ་ཁན་ཏེ་ར་ཀུ་ཤུ་ཁན་ཏེ་ག་ན་ཡོང་ང་ནོག་ཟེར་མཁན་པོ་ཁེ་ཏེ་ང་ཏང་ཧ་གོ་རོ། དེ་སུ་ཧ་གོ་ནོག་ཟེར་ན་བདེན་པའོ་ཀུ་ཤུ་ཟ་མཁན་ནི་མི་ངོ་ལ་ཧ་གོ་ནོག་ལེ། འོ་དེ་ན་ཙོགས་ལ་ཆོས་པོ་ང་ཏང་རྣམ་པར་དག་པ་སྒྲུབ་སྟེ་ཆོས་རྣམ་པར་དག་པའི་ལམ་མི་ཀ་ན་ཆ་མཁན་ནི་མི་ངོ་ལ་ཆོས་སི་ཀ་ན་ནུས་པ་ཙམ་ཞིག་ཡོད། ཆོས་སི་ཀ་ན་ཕན་ཐོགས་ཙམ་ཞིག་ཡོད། ཆོས་སི་ཀ་ན་རང་གི་སེམས་ལ་བདེ་སྐྱིད་ཙམ་ཞིག་ཡོང་ང་ཟེར་མཁན་པོ་ཁེ་ཏེ་ན་རྒྱུས་ཡོད་དེ་ནོག། ཆོས་ཅོ་མཁན་ངོ་ལ་ཆོས་མ་ཅོ་མཁན་ལ་འོ་དེ་རྒྱུས་མེད་ཀྱག། མེད་པ་སང་ན་ཨེ་ནི་དེ་ཀ་ན་ཨེ་ནི་ད་ཆོས་ལ་འཇུག་ག་མ་ནོག། ཆོས་ལ་ང་ཏང་ཨེ་ནི་སྤྲོ་བ་སླེབ་པ་མེ་ནོག། ཨེ་ནི་ཆོས་ལ་འོ་ད་དེའོ་ཁེ་ཏེ་ན་གོ་མེ་ཀ་ང་ཏང་དོན་གཉེར་མཛད་དགོས་ཤེས་པོ་མ་ཁག་ཅན་ཨིན་ནོག། ཨེ་ནི་སོང་པ་སང་ན་ད་དེ་རིང་ང་ཏང་ཤོ་ལོ་ཀ་དེ་ནི་ 123པ། ཧ་ལེ། ཤ་ 123པ་སོང་པ་སང་ན་ད་ 123པའི་ནང་ཨེ་ནི་དག་ས་ང་ཏང་འཇུག་པའི་ཀ་ཁེ་ཏེ་ན་ད་ཨེ་ནི་ག་ད་ཅི་སྔན་ལ་དེ་ནི་ང་ཏང་ 123པའི་ཚིག་དང་དོན་དག་པོ་ཨེ་ནི་མདོར་བསྡུས་ཙམ་ཞིག་ཞུས་ཚར་ཏེ་ནོག། ད་འཇུག་པའི་ཀ་ཨེ་ནི་ཅི་གསུངས་སེ་འདུག་ཟེར་ན། བཤེས་པའི་སྤྲིངས་ཡིག་སློབ་དཔོན་འཕགས་པ་ཀླུ་སྒྲུབ་ཀྱིས་ཧ་ལེ་ཀླུ་སྒྲུབ་ཀྱིས་རྒྱལ་པོ་བདེ་སྤྱོད་བཟང་པོ་ལ་བསྐུར་བ་རྫོགས་སོ་གསུངས་སེ་འདུག་ཧ་ལེ། འོ་སོང་པ་སང་ན་ད་བཤེས་པའི་སྤྲིངས་ཡིག་པོ་ཁེ་ཏེ་ན་ཨེ་ནི་ག་ནཱ་ལེནྡྲའི་དེ་ནི་མཁས་པ་ཨེ་ནི་དཔལ་མགོན་འཕགས་པ་ཀླུ་སྒྲུབ་ཀྱིས་རང་གི་ཆོས་གྲོགས་ཨེ་ནི་རྒྱལ་པོ་བདེ་སྤྱོད་བཟང་པོ་ལ་ཨེ་ནི་ཕྱག་བྲིས་ཀྱི་ཚུལ་དུ་བསྐུར་བ་དེ་ད་དེ་རིང་ནང་བ་ལ་ང་ཏང་ཚར་ཏེ་ནོག། འོ་ད་དེ་ནི་རྒྱ་གར་རི་སྐད་ན་བོད་སྐད་ལ་བསྒྱུར་མཁན་པོ་ཨེ་ནི་སུ་སུ་ཡོད་ཀྱག་ཟེར་ན་རྒྱ་གར་གྱི་མཁན་པོ་སརྦ་ཛྙཱ་ན་དེ་བ་དང་། ཧ་ལེ། སརྦ་ཛྙཱ་ན་དེ་བ་ཟེར་ན་པོ་ཅིག་འོ་ད་དེ་བ་ཟེར་ན་ང་ཏང་ལྷ་ཟེར་ནོག། ཛྙཱ་ན་ཟེར་ན་ད་མཁྱེན་པའམ་ཡང་མེན་ན་ཤེས་པ། ཨེ་ནི་སརྦ་ཟེར་ན་ཐམས་ཅད་མདོར་བསྡུ་ན་ཐམས་ཅད་མཁྱེན་པ་ཨེ་ནི་དེ་བ་ཟེར་མཁན་ཅིག་ཧ་ལེ་ཀ་མདོར་བསྡུ་ན་རྒྱ་གར་གྱི་ཨེ་ནི་པཎྜི་ཏ་ཞིག་གི་མཚན་ལོ་ཙཱ་བ་ཞིག་གི་མཚན་ཨིན་ནོག། ཨེ་ནི་བོད་ཀྱི་ལོ་ཙཱ་བ་ད་ཁོ་བོད་རྒྱ་གར་རི་ལེགས་སྦྱར་རི་སྐད་ན་བོད་སྐད་ལ་བསྒྱུར་དགོས་ཟེར་པ་སང་ན་ཨེ་ནི་ཞུ་ཆེན་གྱི་ལོ་ཙཱ་བ་བན་དེ་དཔལ་བརྩེགས་འོ་ལོ་ད་ལོ་ཙཱ་བ་དེ་ནི་ཀ་བ་དཔལ་བརྩེགས་ཟེར་མཁན་པོ་ནོག། ཨེ་ནི་ཁོང་ངི་ཨེ་ནི་ག་བོད་སྐད་ཁོང་གཉིས་ཀས་ཨེ་ནི་ཞུ་དག་མཛད་དེ་ཨེ་ནི་བོད་སྐད་ལ་བསྒྱུར་བ་མཛད་ཀྱག། སོང་པ་སང་ན་ཨེ་ནི་ལོ་ཙཱ་བ་རྣམས་ཀྱིས་ང་ཏང་བཀའ་དྲིན་དྲན་དགོས་ས་ནོག། དཔལ་མགོན་འཕགས་པ་ཀླུ་སྒྲུབ་དང་རྒྱལ་པོ་བདེ་སྤྱོད་བཟང་པོ་གཉིས་ཀྱིས་ཡང་བཀའ་དྲིན་ང་ཏང་དྲན་ཏེ་འོ་ད་བདེན་པའི་ཨེ་ནི་ག་ཁེ་ཏེ་ན་གསོལ་བ་སྨོན་ལམ་རྩེ་གཅིག་ཏུ་བཏབ་སྟེ་ཨེ་ནི་ང་བཤེས་སྤྲིང་གི་ཁེ་ཏེ་ན་འོ་ད་ཚེ་འདི་ཀ་ང་བཤེས་སྤྲིང་སློབ་སྦྱོང་ཅོ་ཅེས་སི་གོ་སྐབས་ཐོབ། ཨེ་ནི་ཚེ་འདི་ཀ་ང་བཤེས་སྤྲིང་སྦྱང་ཅེས་སི་གོ་སྐབས་ཐོབ། སོང་པ་སང་ན་ནམ་ཞིག་ང་ཨེ་ནི་ཚེ་འདིའི་འདུ་བྱེད་མ་བཏང་བར་དུ་ཡང་མེན་ན་སྲོག་དང་མ་བྲལ་བར་དུ་འོ་དེ་ནི་བཤེས་སྤྲིང་གི་ཕྱག་དཔེ་དང་མ་བྲལ་བ་ཅོས་ན་བཤེས་སྤྲིང་གི་ཕྱག་དཔེ་ཡང་ནས་ཡང་དུ་ཀློག་སྟེ་ཨེ་ནི་བཤེས་སྤྲིང་ཡིན་ན་གསུང་མཁན་ནི་བསླབ་བྱ་དང་ལམ་སྟོན་ཀུན་ཚུལ་བཞིན་དུ་ཉམས་སུ་ལེན་ཡིན། དེ་ཉམས་སུ་ལེན་ཅེས་ལ་འོ་ད་དེ་ནི་ཕྱོགས་བཅུའི་རྒྱལ་བ་སྲས་དང་བཅས་པའི་ང་ལ་བྱིན་རླབས་དང་ནུས་པ་ཡོང་བར་ཤོག། ཨེ་ནི་ལྷ་ཆོས་སྐྱོང་སྲུང་མ་རྣམས་ཀྱིས་ང་ལ་གྲོགས་འཕྲིན་ལས་ཡོང་བར་ཤོག། བླ་མ་དགེ་བའི་བཤེས་གཉེན་རྣམས་ཀྱིས་ཡང་ནས་ཡང་དུ་ང་ཨི་ཟུག་བཀའ་ཆོས་ཟབ་མོ་དང་ནམ་ཡང་མ་བྲལ་བར་ཤོག་ཟེར་ཏེ་ང་ཏང་ཚང་མས་ཨེ་ནི་རྩེ་གཅིག་ཏུ་གསོལ་བ་སྨོན་ལམ་བཏབ་པ་མཛད་ཟེར་ཏེ་ཞུ་ཅེས་ཡིན། ཨེ་ནི་ད་འཇུག་པའི་ཀ་དེ་ནི་ག་ང་ཏང་བདེན་པ་དེ་རིང་དེ་ནི་ག་ད་ཟླ་གསུམ་བཞི་གི་སྔན་ན་ཕར་ལ་ང་ཏང་བཤེས་སྤྲིང་ང་སློབ་སྦྱོང་ཅོ་ཅིག་དང་ཡོངས་ཏེ་ནོག། སོང་པ་སང་ན་ད་ཨེ་ནི་མ་མང་པོ་ཞིག་ཟབ་མོ་ཞིག་དང་རྒྱས་པ་ཞིག་ནི་ཨེ་ནི་ང་རང་ང་ཞུ་ཤེས་ས་མ་ནོག། ཡིན་ན་ཡང་ད་ང་རང་ཤེས་མཁན་པོ་ཨེ་ནི་ག་རེ་རེ་གཉིས་གཉིས་རེ་ཚིག་རེ་རེ་གཉིས་གཉིས་ངེ་ཞང་ང་ཐུག་པ་སོང་ན་བསམ་སྟེ་ངས་བསམ་བློ་འོ་ཟུག་ཞིག་ཁུར་ཏེ་ཞུས་ཏེ་མ་གཏོགས་དེ་ཀ་ན་ཡང་ང་གཅིག་ཀ་ན་གཅིག་ད་རྒྱུ་ནོར་ལོངས་སྤྱོད་པེ་ནེ་རེ་ཅིག་དང་མི་ཡོང་ང་བསམ་སྟེ་ཡང་ང་མིང་ཆེན་མོ་མི་ཆ་ཨེ་བསམ་སྟེ་ཨི་ཟུག་གི་ཀུན་སློང་ནི་རྩ་བ་ཉིད་ན་ཀུན་སློང་ཁུར་ཏེ་རྩ་བ་ཉིད་ན་ཞུས་ཏེ་མིན། སོང་པ་སང་ན་ད་ང་ཏང་ཚང་མས་དེ་རིང་དེ་ནི་ག་ཟླ་གསུམ་བཞི་གི་རིང་ལ་ཨེ་ནི་བཤེས་སྤྲིང་དེ་ནི་ད་ངས་ཞུ་མཁན་ནི་ཚུལ་བཅོས་ཏེ་ནོག། ངེ་ཞང་དེ་ནི་ཉན་ན་མཛད་དེ་ནོག། སོང་པ་སང་ན་དེ་མཐུ་དང་དགེ་བ་ནུས་པ་ལ་བརྟེན་ནས་ཨེ་ནི་སྐྱབས་མགོན་རྒྱལ་བ་ཐམས་ཅད་མཁྱེན་པར་གཙོས་པའི་ཨེ་ནི་ང་ཏང་ཆོས་ལུགས་རིས་སུ་མ་མཆིས་པའི་སྐྱེས་བུ་དམ་པ་སྐུ་ཚེ་ཞབས་པད་ཨེ་ནི་བསྐལ་བརྒྱའི་བར་དུ་བརྟན་ཅིག། སངས་རྒྱས་སི་བསྟན་པ་ཡུན་རིང་དུ་གནས་པར་ཤོག་ཅིག། ཨེ་ནི་འཇིག་རྟེན་གྱི་ཁམས་འདི་ལ་ནད་ཡམས་དམག་འཁྲུག་མུ་གེ་ལ་སོགས་པ་ཨེ་ནི་ཞི་ནས་ཨེ་ནི་རང་ཅག་དེ་ནི་འགྲོ་བ་སེམས་ཅན་ཚང་མ་བདེ་སྐྱིད་ཀྱི་དཔལ་ལ་སྤྱོད་བཞིན་པའི་ངང་ན་ཨེ་ནི་ག་དམ་པའི་ཆོས་དང་ཕྲད་དེ་ཨེ་ནི་ཆོས་ཚུལ་བཞིན་དུ་བསྒྲུབས་ཏེ་ཨེ་ནི་ཉམས་སུ་བླངས་པ་ལ་བརྟེན་ན་སངས་རྒྱས་སི་གོ་འཕང་ཐོབ་ཅེས་སི་རྒྱུ་རུ་འགྱུར་བར་ཤོག་ཟེར་ཏེ་འོ་ཟུག་གི་ཐུགས་སྨོན་མཛད་ཟེར་ཏེ་ཞུ་ཅེས་ཡིན། སོང་པ་སང་ན་ད་ཐ་མའི་ཀ་འཇམ་དཔལ་དཔའ་བོས་ཇི་ལྟར་མཁྱེན་པ་དང་། ཀུན་ཏུ་བཟང་པོ་དེ་ཡང་དེ་བཞིན་ཏེ། དེ་དག་ཀུན་གྱི་རྗེས་སུ་བདག་སློབ་ཅིང་། དགེ་བ་འདི་དག་ཐམས་ཅད་རབ་ཏུ་བསྔོ། དུས་གསུམ་གཤེགས་པའི་རྒྱལ་བ་ཐམས་ཅད་ཀྱིས། བསྔོ་བ་གང་ལ་མཆོག་ཏུ་བསྔགས་པ་དེས། བདག་གཞན་དགེ་བའི་རྩ་བ་འདི་ཀུན་ཀྱང་། བཟང་པོར་སྤྱོད་ཕྱིར་རབ་ཏུ་བསྔོ་བར་བགྱི། གངས་རི་ར་བས་བསྐོར་བའི་ཞིང་ཁམས་འདིར། ཕན་དང་བདེ་བ་མ་ལུས་འབྱུང་བའི་གནས། སྤྱན་རས་གཟིགས་དབང་བསྟན་འཛིན་རྒྱ་མཚོ་ཡི། ཞབས་པད་སྲིད་མཐའི་བར་དུ་བརྟན་གྱུར་ཅིག། བླ་མ་ཡི་དམ་རྣམས་ཀྱི་བྱིན་རླབས་དང་། བསྟན་སྲུང་མ་ཚོགས་རྒྱལ་མའི་མཐུ་སྟོབས་ཀྱིས། གངས་ཅན་མགོན་པོ་རྒྱལ་བ་ཡབ་སྲས་ཀྱི། སྐུ་ཚེ་བརྟན་ཅིང་འཕྲིན་ལས་རྒྱས་གྱུར་ཅིག་ཟེར་ཏེ་ཞུ་ཅེས་ཡིན། དེ་ནས་ཚང་མ་ལ་ཐུགས་རྗེ་ཆེ།